ຄຸນນະວາ ຈາຕະໂນ ຄຸນັງ ຜູ້ມີຄວາມດີ ຈົ່ງຮັກສາຄວາມດີຂອງຕົນໄວ້. ບຸນໃດຂອງຂ້າພະເຈົ້າຜູ້ໄຫວ້ຢູ່ ຄຳວ່າໄຫວ້ ຫຼື ນອບນ້ອມດ້ວຍກາຍ ວາຈາ ໃຈ ເຊິ່ງພະລັດຕະນະໄຕ ພະພຸດທະລັດຕະນະ ພະທຳມະລັດຕະນະ ພະສັງຄະລັດຕະນະ ພະລັດຕະນະໄຕນັ້ນເປັນສິ່ງທີ່ຄວນບູຊາສັກກາລະເຄົາລົບນັບຖືຢ່າງດຽວເທົ່ານັ້ນ. ບຸນທີ່ເກີດໂດຍການກະທຳເຫຼົ່ານີ້ ຂໍອານຸພາບແຫ່ງບຸນນີ້ ຂໍໃຫ້ອຸປັດທະວະອັນຕະລາຍທັງຫຼາຍຈົ່ງຫາຍໄປນະ. ເພາະສະນັ້ນໃຄກໍຕາມທີ່ຮຽກວ່າອ້າງເອົາຄຸນຂອງພະລັດຕະນະໄຕ ແລ້ວກໍຍັງມີໄພທົ່ວໜ້າ ກໍສະແດງວ່າກຳນີ້ໜັກໜາສາຫັດມາກສຳລັບຄົນນັ້ນນະ. ກໍເໝືອນຢ່າງວ່າ ມີເລື່ອງເດືອດຮ້ອນແລ້ວ ເຂົ້າໄປເພິ່ງໃບບຸນພະລາຊາ ແລ້ວກໍຍັງເດືອດຮ້ອນອີກ ສະແດງວ່າແໝຄົນນັ້ນນີ້ນະສາຫັດມາກໆ ຈິງໆ. ຂໍໂອກາດພະເຖລະ ຂໍໂອກາດພະສົງ ໃຊ້ສຽງກ່າວທຳມະຈັກເລັກນ້ອຍ. ນະມັດຖຸ ລັດຕະນະຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ອະພິວັນທະນາ ນ້ອມພະຈອມໄຕອັນລ້ຳຄ່າ ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ. ອະພິວາດກາບກົ້ມພະທຳສ່ອງຜ່ອງໃສ ເລີດວິໄລງາມງົດດັ່ງສຸລີແຍງພື້ນ ຜູ້ເປັນພື້ນນາບຸນລົ້ນ ພະສັງໂຄອົງເອກ ວັນທະນານົບໄຫວ້ຂະມາກົ້ມກາບການ. ຂໍຖວາຍຄວາມເຄົາລົບພະເດດພະຄຸນ ພໍ່ທ່ານ ສົມບູນ ສິລິປັນໂຍ ປະທານທີ່ປຶກສາ ອພສ ແຂວງສະຫວັນນະເຂດ ດ້ວຍຄວາມເຄົາລົບຢ່າງສູງ, ຕະຫຼອດເຖິງພະເຖລານຸເຖລະ ເພື່ອນສະຫະທຳມິກທຸກຮູບທຸກອົງ. ຂໍການກ່າວທຳມະ ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດໂຍມເໝິດສູ່ຜູ້ສູ່ຄົນ ທີ່ເດີນທາງມາຈາກທີ່ໃກ້ ແລະ ທີ່ໄກ ເພື່ອມາຮ່ວມຈະເລີນກຸສົນໃນຄ່ຳຄືນຂອງມື້ນີ້. ລຳດັບຕໍ່ໄປ ພວກເຮົາຮ່ວມກັນຟັງທຳດ້ວຍຄວາມເຄົາລົບ. ອັດຕານັນເຈ ປິຍັງ ສັນຍາ ນານັງ ປາເປນະ ສັງຍຸເຊ ນະຫິຕັງ ສຸລະພັງ ໂຫຕິ ສຸຂັງ ທຸກກະຕະກາລິນາ ອັນຕະເກນາທິປັນນັດສະ ຊະຫະໂຕ ມານຸສັງ ພະວັງ ຕັງ ຫິຕັດສະ ສະກັງ ໂຫຕິ ກິນຈະ ອັດຖາຍະ ຄັດສະຕິ ກິນຈັດສະ ອະນຸຂັງ ໂຫຕິ ຊາຍາວະ ອະນຸປາຍິນີ. ອຸໂພ ປຸນຍັນຈະ ປາປັນຈະ ຍັງ ມັດໂຈ ກຸລຸເຕ ອິທາ ຕັງ ຫິຕັດສະ ສະກັງ ໂຫຕິ ຕັນຈະ ອັດຖາຍະ ຄັດສະຕິ ຕັນຈັດສະ ອະນຸຂັງ ໂຫຕິ ຊາຍາວະ ອະນຸປາຍິນີ. ຕັດສະມາ ກະລະຍາ ກັນລະຍານັງ ນິຈະຍັງ ສຳປະລາຍິກັງ ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານິນັງ. ພຸດທະພົດບົດນີ້ ພະສຳມາສຳພຸດທະເຈົ້າໄດ້ຊົງຕັດໄວ້ໃນຄຳພີສັງຍຸດຕະນິກາຍ ສາຂາທະວະ ປາລົບເລື່ອງຂອງພະເຈົ້າປະເສນທິໂກສົນ ແລະ ໄດ້ຕັດພຸດທະພົດບົດນີ້ເອົາໄວ້. ແຕ່ກ່ອນອື່ນໝົດ ກະຂໍອະນຸໂມທະນາບຸນນຳຍາດຕິທຳທາງສະຫວັນນະເຂດທຸກຄົນທຸກທ່ານ ທີ່ໄດ້ສະຫຼະເວລາມາຮ່ວມກັນບຳເພັນກຸສົນ ອັນຈະເປັນທີ່ເພິ່ງໃຫ້ກັບຕົນເອງ ທັງໃນໂລກນີ້ ແລະ ໂລກໜ້າ. ໂດຍສະເພາະແລ້ວ ມື້ນີ້ກະຄອບຄົວຂອງແມ່ສຸວັນເພັງເນາະ, ອາດຕະມາບໍ່ຈື່ນາມສະກຸນເພິ່ນນະ. ກໍຂໍອະນຸໂມທະນານຳເພິ່ນ ພ້ອມດ້ວຍລູກເຕົ້າຫຼານເຫຼນ ເພິ່ນມິດສະຫາຍສູ່ຄູ່ສູ່ຄົນ ທີ່ໄດ້ມີຈິດໃຈໃສສັດທາໃນບໍວອນພຸດທະສາສະໜາ, ຫວັງປະໂຫຍດຕົນ ແລະ ປະໂຫຍດທ່ານ, ຈຶ່ງໄດ້ອາລາທະນານິມົນໃຫ້ຄະນະພະເຈົ້າພະສົງເຂົ້າມາສູ່ຕະກູນ ເພື່ອຈະເລີນກຸສົນ ຫຼື ເພື່ອຄວາມເປັນສິລິມົງຄົນ. ຄຳວ່າສິລິມົງຄົນໝາຍເຖິງອີ່ຫຍັງ? ສິລິມົງຄົນກໍໝາຍເຖິງເຫດແຫ່ງຄວາມຈະເລີນ. ແມ່ນຫຍັງນໍເປັນເຫດແຫ່ງຄວາມຈະເລີນ? ເວັ້ນເສຍຈາກກຸສົນຄຸນງາມຄວາມດີເສຍແລ້ວ, ຢ່າງອື່ນບໍ່ຊື່ວ່າເຫດແຫ່ງຄວາມຈະເລີນ. ສະນັ້ນ ມື້ນີ້ຕ້ອງການບຸນກຸສົນ. ບຸນກຸສົນນັ້ນແຫຼະເປັນເຫດແຫ່ງຄວາມຈະເລີນ. ກຸສົນເກີດຂຶ້ນແລ້ວ ຊື່ວ່າຄວາມເປັນສິລິມົງຄົນເກີດຂຶ້ນ. ຕົງກັນຂ້າມ, ເຖິງແມ່ນວ່າພວກເຮົາຈະນິມົນຄູບາອາຈານມາເປັນຮ້ອຍເປັນພັນ, ແຕ່ຖ້າຫາກວ່າກຸສົນບໍ່ເກີດຂຶ້ນໃນໃຈເລີຍ, ບໍ່ໄດ້ຍັງຄວາມເຫຼື້ອມໃສໃຫ້ເກີດຂຶ້ນ, ບໍ່ໄດ້ລຸກຂຶ້ນໄປຕ້ອນຮັບກາບໄຫວ້ໃຫ້ອາສະນະ, ບໍ່ໄດ້ຖວາຍທານຕາມກຳລັງ ຫຼື ບໍ່ໄດ້ເຂົ້າໄປນັ່ງໃກ້ເພື່ອຟັງທຳເລີຍ, ແມ້ແຕ່ມີຄູບາອາຈານມາຫຼາຍປານໃດ, ສິລິມົງຄົນກໍບໍ່ເກີດຂຶ້ນ. ເພາະສະນັ້ນ ສິລິມົງຄົນຈຶ່ງໝາຍເຖິງກຸສົນ. ພາສາບາລີເອີ້ນວ່າມັງຄະລະ, ມັງຄະລະແປວ່າເຫດແຫ່ງຄວາມຈະເລີນ. ມື້ນີ້ພວກເຮົາຕ້ອງການເຫດແຫ່ງຄວາມຈະເລີນ, ເຮົາກໍໄດ້ຮ່ວມແຮງຮ່ວມໃຈກັນມາເຮັດແບບນີ້. ເປັນເລື່ອງທີ່ເຮັດໄດ້ງ່າຍແຕ່ບໍ່ງ່າຍ. ເປັນຫຍັງຈຶ່ງບອກວ່າເປັນເລື່ອງທີ່ເຮັດໄດ້ງ່າຍແຕ່ບໍ່ງ່າຍ? ງ່າຍສຳລັບຄົນຜູ້ທີ່ມີສັດທາເນາະ. ສຳລັບຄົນບໍ່ມີສັດທານີ້ເຮັດຍາກ. ຄົນທີ່ມີສັດທາແລ້ວ ກຸສົນຢ່າງໃດຢ່າງໜຶ່ງສາມາດເຮັດໄດ້ເບິດ. ບໍ່ວ່າຈະເປັນກຸສົນລະທານ, ບໍ່ວ່າຈະເປັນກຸສົນລະສີນ, ບໍ່ວ່າຈະເປັນກຸສົນລະພາວະນາກໍຕາມ, ຄົນມີສັດທາເຮັດໄດ້. ອາດຕະມາເລີຍມັກອຸປະມາໃຫ້ຍາດໂຍມຟັງແບບນີ້ວ່າ, ຄົນມີສັດທາປຽບສະເໝືອນກັບຄົນມີມື, ຄົນບໍ່ມີສັດທາກໍປຽບສະເໝືອນກັບຄົນແຂນກຸດ. ເປັນຫຍັງຈຶ່ງບອກຈັ່ງຊັ້ນ? ຄົນທີ່ແຂນກຸດນີ້ນະ, ເຖິງແມ່ນວ່າມີກອງເງິນກອງຄຳມາກມາຍກ່າຍກອງ ກອງຢູ່ຕົງໜ້າຂອງຕົວເອງ, ກໍບໍ່ສາມາດຫຍິບຈັບເອົາໄປໄດ້. ສັນໃດກໍສັນນັ້ນ, ຊັບພາຍໃນແມ້ຫຼວງຫຼາຍມີຢູ່, ແຕ່ບຸກຄົນຜູ້ບໍ່ມີສັດທາບໍ່ສາມາດຫຍິບຈັບເອົາໄປໄດ້. ຕົງກັນຂ້າມເດ້ລະ, ຄົນທີ່ມີມື, ເມື່ອລັດຕະນະທັງຫຼາຍມີຢູ່ໃນທີ່ສະເພາະໜ້ານັ້ນ, ຕົນເອງກໍຍ່ອມສາມາດຈັບເອົາໄປໃຊ້ປະໂຫຍດໄດ້. ສັນໃດ, ຄົນທີ່ມີສັດທາກໍເໝືອນຄົນມີມືນັ້ນແຫຼະ. ຊັບທັງຫຼາຍທີ່ສາມາດເກີດຂຶ້ນ, ບໍ່ວ່າຈະເປັນສັດທາ, ສີນ, ຫິລິ, ໂອດຕັບປະ ເປັນຕົ້ນນີ້ນະ, ຈະເກີດຂຶ້ນໄດ້ກໍເກີດຂຶ້ນກັບຄົນທີ່ມີສັດທາ. ສະນັ້ນມື້ນີ້ ກໍຊື່ວ່າເຈົ້າພາບເຈົ້າສັດທານີ້ມີສັດທາ. ອາດຕະມາເລີຍມັກເວົ້າກັບເຂົາເຈົ້າແບບນີ້ວ່າ, ຄົນມີສັດທານີ້ມັກຫາເຫດ, ບໍ່ແມ່ນສີຫາເຫດເດີ້, ມັກຫາເຫດ. ຫາເຫດຫຍັງລະ? ເຫດເຮັດກຸສົນຄຸນງາມຄວາມດີ. ບໍ່ແມ່ນແຕ່ປັດຈຸບັນນີ້ເດ້, ໃນອະດີດຕະການກໍມີ. ທ່ານອະນາຖະບິນດິກະເສດຖີ ມີຫຼານນ້ອຍຢູ່ຜູ້ໜຶ່ງ, ເພິ່ນກໍຊື້ຕຸກກະຕາມາໃຫ້ຫຼານນ້ອຍ. ຫຼານນ້ອຍມັນກໍຄິດວ່າເປັນລູກຂອງມັນ, ມັນກໍເຫຼັ້ນຕາມພາສາເດັກນ້ອຍແມ່ນບໍ່? ເຫຼັ້ນເຮືອນນ້ອຍເນາະ, ລູກຂ້ອຍ ລູກຂ້ອຍຢູ່. ຢູ່ມາມື້ໜຶ່ງຕຸກກະຕານັ້ນດັນຕົກແຕກ. ເມື່ອຕົກແຕກແລ້ວລາວກໍໄຫ້ເສຍໃຈ, ຄິດວ່າລູກຕົວເອງຕາຍແລ້ວ, ລູກຕົວເອງຕາຍແລ້ວ. ຜູ້ໃດໄປເກ້ຍໄປກອມໄປອ່ອຍກໍບໍ່ເຊົາ. ຄົນໃຊ້ກໍໄດ້ໄປແຈ້ງເລື່ອງລາວໃຫ້ກັບທ່ານເສດຖີຟັງ. ທ່ານອະນາຖະບິນດິກະເສດຖີເຫັນຫຼານນ້ອຍໄຫ້ຢູ່ ກໍເລີຍໄປປອບໃຈວ່າ, ເປັນຫຍັງນໍຫຼານເອີຍ? ນາງນ້ອຍກໍບອກວ່າ, ລູກຂອງຂ້ອຍຕາຍ, ປູ່ເອີຍ, ລູກຂອງຂ້ອຍຕາຍ ວ່າຊັ້ນ. ບໍ່ເປັນຫຍັງລະ, ດຽວປູ່ຈະພາເຈົ້ານີ້ເຮັດບຸນອຸທິດໃຫ້ລູກເຈົ້າ. ມື້ໃໝ່ມາກໍເລີຍນິມົນພະພຸດທະເຈົ້າພ້ອມດ້ວຍພະສົງເຂົ້າມາສູ່ເຮືອນ ແລະກໍໄດ້ຖວາຍທານ, ໄດ້ເວົ້າເລື່ອງລາວໃຫ້ພະພຸດທະເຈົ້າຟັງ. ຂ້າແຕ່ພະອົງຜູ້ຈະເລີນ, ຫຼານນ້ອຍຂອງຂ້ານ້ອຍນີ້ນະ ໄດ້ຕຸກກະຕາແປ້ງໂຕໜຶ່ງມາ, ກໍສຳຄັນວ່າແມ່ນລູກຂອງຕົວເອງ. ເຮັດຕົກແຕກກໍໄຫ້ຢູ່, ບໍ່ສາມາດມີຜູ້ໃດຈະມາອ່ອຍໃຫ້ເຊົາໄດ້. ຂ້ານ້ອຍກໍເລີຍໄດ້ໂອ້ໄດ້ລົມໄດ້ເວົ້າແບບນີ້ກັບລາວ ວ່າຈະເຮັດບຸນແຈກເຂົ້າໃຫ້ ວ່າຊັ້ນ. ຄວາມຈິງແລ້ວນີ້ເນາະ ມັນມີຊີວິດບໍ່ ຕຸກກະຕານັ້ນນະ? ບໍ່ມີເລີຍແມ່ນບໍ່? ແຕ່ຄົນຢາກເຮັດບຸນລະຫາວິທີເຮັດບຸນ ຍາດໂຍມເອີຍ, ຫາວິທີເຮັດບຸນ, ເຮັດບຸນໃຫ້ໄດ້ສະຖານະການໃດກໍຕາມເດ້ນີ້. ຄືເຮົານີ້ແມ່ນບໍ່? ປີໃໝ່ກໍເຮັດບຸນ, ວັນເກີດກໍເຮັດບຸນ, ວັນຕາຍຂອງພໍ່ກໍເຮັດບຸນ ວັນຕາຍຂອງແມ່ກໍເຮັດບຸນ ຄົບ 100 ວັນ ຄົບປີໜຶ່ງ ຄົບ 10 ປີທີ່ເພິ່ນເສຍ ຫາວິທີເຮັດບຸນ. ອັນນີ້ຄົນທີ່ກໍມີສັດທານະ. ພະພຸດທະເຈົ້າກໍເລີຍເວົ້າກັບລາວວ່າ ຍັງກິນຈາຣັມມະນັງກັດຕະວາ ທັດຊາທານະມະມັດສະລີ ແປວ່າບຸກຄົນຜູ້ທີ່ບໍ່ຂີ້ຖີ່. ອະມັດສະລີ ແປວ່າບໍ່ຂີ້ຖີ່. ຍ່ອມອາໄສເຊິ່ງອາລົມຢ່າງໃດຢ່າງໜຶ່ງ. ຍັງກິນຈາຣັມມະນັງກັດຕະວາ ແປວ່າເຮັດອາລົມຢ່າງໃດຢ່າງໜຶ່ງ ເຮັດຢ່າງໃດຢ່າງໜຶ່ງ ແລ້ວເພິ່ງໃຫ້ທານ. ອາໄສເຫດ ອາດຕະມາເລີຍເວົ້າເມື່ອກີ້ນີ້ວ່າສີ່ຫ້າເຫດ ຫ້າເຫດເຮັດບຸນ ແມ່ນບໍ່? ຕຸກກະຕາຕາຍ ຕຸກກະຕາແຕກ ກໍຫາວິທີເຮັດບຸນ. ພະອົງເລີຍບອກວ່າ ປຸບເພ ເປເຕວະອາຣັບພະ ເຂົາປາລົບເຖິງຍາດຜູ້ຕາຍໄປແລ້ວ ເຮັດບຸນຫາແດ່. ເນຍ ໃຫ້ຕົວເອງໄດ້ເຮັດບຸນ. ອະທະວາວັດຖຸເທວະຕາ ຫຼືປາລົບເຖິງເທວະດາທີ່ສິງສະຖິດຢູ່ໃນດິນດອນຕອນຫຍ້າຂອງຕົນນັ້ນ ແລ້ວເຮັດບຸນໃຫ້ທານ. ເພິ່ນນີ້ບໍ່ຄິດຮອດພີ່ນ້ອງກະຢ່າ ຄິດວ່າຢູ່ເຮືອນເຮົານີ້ມີເທວະດາອາໄສຢູ່ ຢູ່ດິນດອນຕອນຫຍ້າຂອງເຮົານີ້ມີເທວະດາອາໄສຢູ່ ເຮັດບຸນແລະອຸທິດໃຫ້. ຄິດຂຶ້ນມາແລ້ວກະເຮັດ. ພະອົງເລີຍບອກວັດຖຸເທວະຕາ. ວັດຖຸເທວະຕາແປວ່າເທວະດາຜູ້ອາໄສຢູ່ພາກພື້ນດິນນັ້ນ. ເຮົາມັກເອີ້ນວ່າເຈົ້າພູມເຈົ້າທີ່ ພາສາຊາວບ້ານມັກເອີ້ນແມ່ນບໍ່? ທີ່ແທ້ກໍຄືພູມມະເທວະດາ. ບາງຄົນກໍນຶກເຖິງແບບນີ້ແລ້ວກໍເຮັດບຸນຫາ. ເຄີຍມີເດ້ເນາະ. ບາງຄົນກໍ ອາຈານ ນິມົນໄປຢຽບດິນໃຫ້ຂ້ານ້ອຍແດ່ອາຈານ, ຂ້ານ້ອຍຊິຖວາຍເພນຢູ່ຫັ້ນ ຊິເຮັດອຸທິດສ່ວນກຸສົນຫາເທວະດາ. ກໍມີຫຼາຍໆຄົນກໍເຮັດແບບນີ້ ເຊິ່ງເປັນສິ່ງທີ່ພະພຸດທະເຈົ້າສັນລະເສີນສ່ຳໃດ, ເປັນສິ່ງທີ່ພະອົງສັນລະເສີນເນາະ. ບາງເທື່ອບໍ່ເອົາຈັ່ງຊັ້ນ, ຈັດຕາໂຣວະມະຫາລາເຊ ໂລກະປາເລຍະສັດສິໂນ ກຸເວລັງທະຕະລັດຖັນຈະ ວິຮູປັກຂັງວິລຸນຫະກັງ. ບາງເທື່ອເຂົາກໍປາລົບເຖິງທ້າວຈາຕຸມມະຫາລາດທັງສີ່ ຜູ້ມີຍົດໃຫຍ່ຜູ້ຄຸ້ມຄອງໂລກ ຄືທ້າວກຸເວລະ ທະຕະລັດຖະ ວິຮູປັກຂະ ຫຼື ວິລຸນຫະກະ ຜູ້ຄຸ້ມຄອງໂລກນັ້ນ ແລ້ວເຮັດບຸນອຸທິດ. ບາງເທື່ອພໍ່ແມ່ກໍນຶກບໍ່ຮອດດອກຕອນນັ້ນນະ, ບໍ່ໄດ້ນຶກເຖິງເທວະດາຢູ່ເຮືອນເລີຍ, ຄິດຮອດທ້າວຈາຕຸມມະຫາລາດທັງສີ່, ທ້າວເວດສະວັນບໍ, ທ້າວທະຕະລັດຖະບໍ, ທ້າວວິຮູປັກຂະ ວິລຸນຫະກະບໍ, ຜູ້ຄຸ້ມຄອງໂລກ ແລ້ວກໍເຮັດບຸນ ແລະ ອຸທິດໃຫ້. ຄົນທີ່ເຂົາເຈົ້າມີສັດທາບໍ່ຂີ້ຖີ່ນີ້ເປັນຈັ່ງຊີ້. ຄັນຄົນຂີ້ຖີ່ນີ້ເຮັດໄດ້ບໍ່ນີ້? ຈ້າງກໍບໍ່ເຮັດເນາະ, ແມ່ນບໍ່? ຄົນຂີ້ຖີ່ຈ້າງກໍບໍ່ເຮັດ. ແຕ່ຄົນບໍ່ຂີ້ຖີ່ນີ້ຈະຫາອຸບາຍເຮັດ. ເຕເຈວະປະຕິປູຊິຍະ ປູຊິຕາໂຫນຕິ. ບຸກຄົນນັ້ນຊື່ວ່າບູຊາຄົນທັງຫຼາຍ, ຊົນທັງຫຼາຍເຫຼົ່ານັ້ນແລ້ວ, ຊື່ວ່າເຂົາກຳລັງບູຊາຜູ້ຕາຍໄປ, ຄືພໍ່ແມ່ລຸງປ້ານ້າອາ ຜູ້ລົ້ມຫາຍຕາຍຈາກໄປນຳ, ຊື່ວ່າບູຊາເທວະດາຜູ້ສິງສະຖິດຢູ່ບ້ານຢູ່ເຮືອນຢູ່ສະຖານທີ່ນຳ, ຊື່ວ່າບູຊາທ້າວຈາຕຸມມະຫາລາດນຳແລ້ວ. ທາຍະກາຈະອະນິບພະລາ ແລະ ຜູ້ໃຫ້ນັ້ນກໍບໍ່ໃຫ້ຜົນ. ອະນິບພະລາຄືບໍ່ໃຫ້ຜົນ. ເຖິງແມ່ນວ່າພີ່ນ້ອງປ້ອງປາຍຜູ້ຕາຍຈະໄດ້ຮັບຫຼືບໍ່ກໍຕາມບຸນກຸສົນນັ້ນ, ເຖິງແມ່ນວ່າເທວະດາທັງຫຼາຍຢູ່ເຮືອນນັ້ນຈະມາຮ່ວມອະນຸໂມທະນາຫຼືບໍ່ກໍຕາມ, ເຖິງແມ່ນວ່າທ້າວຈາຕຸມມະຫາລາດຈະມາຊື່ນຊົມຍິນດີນຳຫຼືບໍ່ກໍຕາມ, ແຕ່ເຂົາໄດ້ບຸນແນ່ນອນ ເພາະການເຮັດກຸສົນຄັ້ງນັ້ນໆ ແມ່ນບໍ່? ສະນັ້ນພວກເຮົາກໍເລີຍອາໄສອາລົມໃດອາລົມໜຶ່ງນີ້, ມື້ນີ້ອາດຈະປາລົບເຖິງພໍ່ເຖິງແມ່ ແມ່ນບໍ່? ເຖິງລຸງປ້ານ້າອາຜູ້ມີພະຄຸນ ແລ້ວເຮັດບຸນອຸທິດໃຫ້. ການກະທຳແບບນີ້ຈຶ່ງເປັນສິ່ງທີ່ເຮັດໄດ້ຍາກ, ແຕ່ວ່າເຮັດງ່າຍສຳລັບຄົນມີສັດທາ. ຄົນບໍ່ມີສັດທາເຂົາເຮັດຍາກ. ພະຜູ້ມີພະພາກເຈົ້າເຄີຍຕັດພຸດທະພົດບົດໜຶ່ງເອົາໄວ້. ພະອົງບອກວ່າ ບຸກຄົນນີ້ນະ ເພິ່ນວ່າ ສຸກະລານິ ອະສາທູນິ ອັດຕະໂນ ອະຫິຕານິຈະ ຍັງເວຫິຕັນຈະ ສາທຸນຈະ ຕັງເວ ປະລະມະທຸກກະລັງ. ອະສາທູນິ ແປວ່າ ສາທຸ ແປວ່າຫຍັງ? ສາທຸ ບໍ່ແມ່ນຍາຄູດອກເນາະ. ຄັນທາງເໜືອເຂົາວ່າຍາຄູເດ້ ສາທຸນີ້. ສາທຸນີ້ແປວ່າດີ. ສາທູນິ ແປວ່າຄົນດີທັງຫຼາຍ ຄວາມດີທັງຫຼາຍເນາະ. ສຸກະລານິ ອະສາທູນິ ອະສາທູນິ ແປວ່າຄວາມບໍ່ດີ. ບາດນີ້ ຄວາມບໍ່ດີທັງຫຼາຍ ອັນຄົນເຮັດໄດ້ງ່າຍ. ສຸກະລານິ ແປວ່າເຮັດໄດ້ງ່າຍ. ອັດຕະໂນ ອະຫິຕານິຈະ ແລະ ຄວາມຊົ່ວນັ້ນມັນບໍ່ເປັນປະໂຫຍດເກື້ອກູນແກ່ຕົນເອງເລີຍ. ຄົນເຮັດໄດ້ງ່າຍໆ. ຂ້າສັດນີ້ງ່າຍບໍ່? ເຮັດງ່າຍເນາະ. ຮັກສາສິນນີ້ຍາກບໍ່? ຍາກ. ອັນໃດເປັນຄວາມບໍ່ດີ, ອັນໃດບໍ່ມີປະໂຫຍດເກື້ອກູນແກ່ຕົນເອງ, ຄົນເຮັດໄດ້ງ່າຍໆ ເພິ່ນວ່າ. ແຄ່ຄິດບໍ່ດີນີ້ນະ ມັນງ່າຍເຫຼືອເກີນ ຍາດໂຍມເອີຍ. ຊັງໝູ່ນີ້ຊັງງ່າຍບໍ່ພວກເຮົາ? ໝູ່ຍ່າງກາຍບໍ່ລົມນຳກໍເລີ່ມຊັງແລ້ວເດ້ເນາະ. ບາງຄົນນີ້ ໂອ້ຍ ຂ້ອຍເປັນໃຜ ເຈົ້າເປັນໃຜ, ຍ່າງກາຍກໍບໍ່ໂອ້ບໍ່ລົມ ບໍ່ສອບບໍ່ຖາມ. ຄິດດີຫຼືຄິດບໍ່ດີນີ້ນະ? ບໍ່ດີແມ່ນບໍ່? ມັນສົ່ງຜົນເປັນສຸກຫຼືເປັນທຸກ? ເປັນທຸກ. ແຕ່ຄືເຮັດງ່າຍແທ້. ອັນຄິດໃຫ້ດີໆ ຄືບໍ່ເຮັດ. ພະອົງເລີຍບອກວ່າ ຍັງເວຫິຕັນຈະສາທຸນຈະ ຕັງເວປະລະມະທຸກກະລັງ. ແຕ່ສິ່ງໃດມີປະໂຫຍດເກື້ອກູນພ້ອມ ເປັນຄວາມດີພ້ອມ, ສິ່ງນັ້ນເຮັດໄດ້ຍາກຢ່າງຍິ່ງ. ອັນໃດດີ ມີປະໂຫຍດເກື້ອກູນແກ່ຕົນເອງນີ້ ໂອ້ຍ ເຮັດໄດ້ຍາກຫຼາຍ. ບໍ່ແມ່ນຍາກທຳມະດາເດ້. ປະລະມະ ປະລະມະ ແປວ່າຢ່າງຍິ່ງເລີຍ. ເຮົາຮູ້ແລ້ວນີ້ວ່າການໃຫ້ທານນີ້ ມັນເປັນຄວາມດີແມ່ນບໍ່? ເຮົາຮູ້ວ່າການຮັກສາສິນເປັນຄວາມດີ. ເຮົາຮູ້ວ່າການຟັງທຳເປັນຄວາມດີ. ການເຄົາລົບອ່ອນນ້ອມຕໍ່ພໍ່ແມ່ ຕໍ່ຄູບາອາຈານເປັນຕົ້ນເປັນຄວາມດີ. ແຕ່ຄືບໍ່ເຮັດກັນສູ່ຄົນ ແລະ ບໍ່ເຮັດເລື້ອຍໆ ເພາະມັນເຮັດໄດ້ຍາກເນາະ. ສະນັ້ນມື້ນີ້ກໍສະແດງວ່າເຮົາເປັນຄົນດີ ເຮົາຈຶ່ງເຮັດດີໄດ້ ແມ່ນບໍ່? ເຮົາຈຶ່ງຊື່ວ່າເປັນຜູ້ມີສັດທາ, ຊື່ວ່າເປັນຜູ້ປະສົງຄວາມຈະເລີນ, ພວກເຮົາຈຶ່ງເຮັດບຸນກຸສົນໃນຄັ້ງນີ້ໄດ້. ພະສຳມາສຳພຸດທະເຈົ້າເຄີຍຕັດເອົາໄວ້ແບບນີ້. ພະອົງບອກວ່າ ພິກຂຸທັງຫຼາຍ, ເຮົາຈະຕັດເລື່ອງຂອງສັດບຸລຸດ ແລະ ສັດບຸລຸດຍິ່ງກວ່າສັດບຸລຸດ. ສັດບຸລຸດຄືໃຜ? ບຸກຄົນໃດກໍຕາມປະພຶດສຸດຈະລິດດ້ວຍກາຍ, ດ້ວຍວາຈາ, ດ້ວຍໃຈ, ງົດເວັ້ນຈາກການຂ້າສັດ, ລັກຊັບ, ປະພຶດຜິດໃນກາມ, ບໍ່ເວົ້າຕົວະ, ບໍ່ດື່ມນ້ຳເມົາເປັນຕົ້ນ. ນີ້ແຫຼະເອີ້ນວ່າສັດບຸລຸດ, ເອີ້ນວ່າບັນດິດ. ຜູ້ໃດມີສິນດີ, ເຮັດດີດ້ວຍກາຍ, ດ້ວຍວາຈາ, ດ້ວຍໃຈ, ຊື່ວ່າສັດບຸລຸດ, ຊື່ວ່າບັນດິດ. ພິກຂຸທັງຫຼາຍ, ສັດບຸລຸດຍິ່ງກວ່າສັດບຸລຸດເດ, ເປັນແນວໃດ? ບຸກຄົນໃດກໍຕາມປະພຶດກຸສົນ ຫຼື ປະພຶດສຸດຈະລິດດ້ວຍກາຍ, ດ້ວຍວາຈາ, ດ້ວຍໃຈແລ້ວ, ເປັນຜູ້ທີ່ມີຄວາມງົດເວັ້ນຈາກການຂ້າສັດ, ລັກຊັບ, ປະພຶດຜິດໃນກາມ, ບໍ່ເວົ້າຕົວະ, ບໍ່ດື່ມນ້ຳເມົາແລ້ວ, ຍັງຊັກຊວນຄົນອື່ນໃຫ້ໄດ້ເຮັດເໝືອນກັນກັບຕົນ. ບຸກຄົນນີ້ແຫຼະເອີ້ນວ່າສັດບຸລຸດຍິ່ງກວ່າສັດບຸລຸດ, ບັນດິດຍິ່ງກວ່າບັນດິດ. ແມ່ສຸວັນເພັງເພິ່ນເຮັດບຸນຜູ້ດຽວກໍໄດ້ຢູ່ດອກເນາະ, ແຕ່ເປັນຫຍັງຄືເຊື້ອເຊີນຄົນມາຫຼາຍປານນີ້? ກໍຢາກໃຫ້ຄົນອື່ນໄດ້ເຮັດເໝືອນກັນກັບຕົນ. ສະນັ້ນ ບຸກຄົນໃດເຮັດປະໂຫຍດຕົນແລ້ວບໍ່ພໍ, ຍັງຊັກຊວນຄົນອື່ນໃຫ້ໄດ້ປະໂຫຍດນຳພ້ອມ, ບຸກຄົນນັ້ນຈຶ່ງຊື່ວ່າສັດບຸລຸດຍິ່ງກວ່າສັດບຸລຸດ, ຄົນດີຍິ່ງກວ່າຄົນດີເນາະ. ອັນນີ້ກໍຂໍອະນຸໂມທະນາຊື່ນຊົມໃນສ່ວນເບື້ອງຕົ້ນ. ອາດຕະມາໄດ້ຍົກພຸດທະພົດຂຶ້ນມາກ່າວໃນສ່ວນເບື້ອງຕົ້ນນັ້ນວ່າ ອັດຕານັນເຈປິຍັງຊັນຍາ ນະນັງປາເປນະສັງຍຸເຊ ນະຫິຕັງສຸລະພັງໂຫຕິ ສຸຂັງທຸກະຕະກາລິນາ ອັນຕະເກນາທິປັນນັດສະ ຊະຫະໂຕມານຸສັງພະວັງ ກິງຫິຕັດສະສະກັງໂຫຕິ ກິນຈະອາທາຍະຄັດສະຕິ ກິນຈັດສະອະນຸຄັງໂຫຕິ ຊາຍາວະອະນຸປາຍິນີ ອຸໂພປຸນຍັນຈະປາປັນຈະຍັງມັດໂຈກຸລຸເຕອິທະ ຕັງຫິຕັດສະສະກັງໂຫຕິ ຕັນຈະອາທາຍະຄັດສະຕິ ຕັນຈັດສະອະນຸຄັງໂຫຕິ ຊາຍາວະອະນຸປາຍິນີ ຕັດສະມາກະລິຍະກັນລະຍານັງ ນິຈະຍັງສຳປະລາຍິກັງ ປຸນຍານິ ປະລະໂລກັດສະມິງ ປະຕິດຖາໂຫນຕິປານິນັງ. ກ່ອນທີ່ພະອົງຈະຕັດພຸດທະພົດບົດນີ້ ພະອົງໄດ້ປະທັບຢູ່ທີ່ວັດພະເຊຕະວັນ ເມືອງສາວັດຖີ. ແມ່ອອກຕຸກເຄີຍໄປບໍ່? ວັດພະເຊຕະວັນ ເປັນວັດທີ່ອະນາຖະບິນດິກະເສດຖີສະຫຼະຊັບ 54 ໂກດ ສ້າງຖວາຍພະພຸດທະເຈົ້າ. ອາດຕະມານຶກເຖິງຍາມໃດ ອາດຕະມາກໍດີໃຈນຳອະນາຖະບິນດິກະເສດຖີນີ້ນະ. ເປັນວັດແລກຂອງເມືອງສາວັດຖີ, ເປັນສະຖານທີ່ດຽວທີ່ພະພຸດທະເຈົ້າຢູ່ດົນທີ່ສຸດ 19 ປີ. ທຳມະຄຳສອນໄດ້ຖືກເຜີຍແຜ່ຢູ່ສະຖານທີ່ນີ້ນັບບໍ່ຖ້ວນເລີຍ, 84000 ພະທຳມະຂັນຢູ່ນີ້ຫຼາຍທີ່ສຸດເລີຍ ຢູ່ວັດແຫ່ງນີ້ນີ້ນະ. ບໍ່ວ່າຈະເປັນມະນຸດ ບໍ່ວ່າຈະເປັນເທວະດາ ໄດ້ປະໂຫຍດຈາກພະພຸດທະເຈົ້າຫຼວງຫຼາຍ. ລາວສະຫຼະຊັບຂອງລາວຊື້ທີ່ດິນ. ເມື່ອຄັ້ງທີ່ລາວເດີນທາງໄປຫາສະຫາຍຂອງລາວ ຄືລາຊະຄຶເສດຖີຢູ່ເມືອງລາຊະຄຶ. ສະໄໝນັ້ນພະສຳມາສຳພຸດທະເຈົ້າອຸບັດຂຶ້ນມາໃນໂລກ, ສະເດັດດຳເນີນໄປໂຜດພະເຈົ້າພິມພິສານ ພ້ອມດ້ວຍບໍລິວານຂອງເພິ່ນ 12 ນະຫົດ. ນະຫົດໜຶ່ງກະ 10000 ເນາະ, 12 ນະຫົດເທົ່າໃດນີ້ນະ? 120,000 ບໍ? 120,000 ເນາະ. 110,000 ບັນລຸເປັນພະໂສດາບັນໝົດ. ຟັງທຳຄັ້ງດຽວ ມັນຄືໜ້າອັດສະຈັນຂະໜາດນັ້ນເນາະ. ພວກເຮົາໄປຢູ່ໃສຕອນນັ້ນນະ? ເປັນໂຕມອດບໍ? ໂຕມົດບໍ? ຫຼືໂຕອີ່ຫຍັງ? ກໍຄືວ່າບໍ່ເຂົ້າຂ່າຍຈັກໜ້ອຍເລີຍ. ອີກ 10000 ຄົນເຖິງພະພຸດ ພະທຳ ພະສົງວ່າເປັນທີ່ເພິ່ງ. ໃນບໍລິສັດ ໃນສະມາຄົມການຟັງທຳນັ້ນ ມີລາຊະຄຶເສດຖີນຳ. ເມື່ອລາຊະຄຶເສດຖີມີຄວາມເຫຼື້ອມໃສໃນພະພຸດ ພະທຳ ພະສົງແລ້ວ ເລີຍອາລາທະນານິມົນໃຫ້ພະພຸດທະເຈົ້າພ້ອມດ້ວຍພະສົງເປັນພັນ ຕອນນັ້ນນະ ເຂົ້າໄປຮັບທານຢູ່ເຮືອນຂອງລາວ. ອະນາຖະບິນດິກະເສດຖີກໍເດີນທາງໄປຄ້າຂາຍ. ປົກກະຕິແລ້ວລາວໄປຄ້າຂາຍຢູ່ເມືອງລາຊະຄຶ ລາວກໍຈະຂົນເຄື່ອງໄປ 500 ເຫຼັ້ມກຽນ. ປັດຈຸບັນກໍລົດພ່ວງ 500 ຄັນ ຄັນທຽບກັບປັດຈຸບັນເນາະ. ສະໄໝກ່ອນເຂົາບໍ່ມີລົດພ່ວງຄືເຮົາ ຄືເປັນກຽນ. ພໍໄປຮອດເມືອງລາຊະຄຶແລ້ວ ລາຊະຄຶເສດຖີຈະອອກມາຕ້ອນຮັບລາວ ແລ້ວກໍພາກັນໄປພັກຢູ່ເຮືອນລາຊະຄຶເສດຖີ. ເຊັ່ນດຽວກັນ ເມື່ອລາຊະຄຶເສດຖີເດີນທາງໄປຄ້າຂາຍຢູ່ເມືອງສາວັດຖີ ກໍຈະອະນາຖະບິນດິກະເສດຖີນີ້ແຫຼະອອກມາຕ້ອນຮັບ ແລ້ວກໍໄປພັກຢູ່ເຮືອນຂອງອະນາຖະບິນດິກະເສດຖີ. ຈະສະຫຼັບກັນໄປສະຫຼັບກັນມາແບບນີ້ ເພາະຮັກກັນຫຼາຍ ເປັນຄູ່ເຂີຍກັນພ້ອມ. ໃນສະໄໝນັ້ນ ອະນາຖະບິນດິກະເສດຖີເດີນທາງໄປເມືອງລາຊະຄຶ, ລາຊະຄຶເສດຖີເນ່ຍ ກຳລັງຕຽມຈະຖວາຍທານ ບໍ່ມີເວລາມາລົມນຳ. ບາງທີເນາະ ເຮົາກໍໄປຈັດແຈງຢູ່ ເຮັດອັນນີ້ເຂົ້າຕົ້ມເດີ ອັນນີ້ເຂົ້າໜົມເດີ ອັນນີ້ເອາະເດີ ອັນນີ້ຂົ້ວເດີ ຢູ່ນີ້ ຈະໃຫ້ມີເວລາໄປຕ້ອນຮັບສູ່ຄູ່ສູ່ຄົນນີ້ ມັນກໍຍາກຢູ່ເດ້ ແມ່ນບໍ່? ບໍ່ໄດ້ຕຽມຫັ້ນນະ ກໍທັກທາຍທຳມະດາ ແລ້ວກໍໃຫ້ໄປພັກ. ແຕ່ລາຊະຄຶເສດຖີເຮັດແບບນີ້ ອະນາຖະບິນດິກະເສດຖີກໍເລີຍແປກໃຈ. ແຕ່ລະຄັ້ງແຕ່ລະຄາວທີ່ເຮົາມາຄືບໍ່ເປັນແບບນີ້, ຕອນນີ້ຄືວ່າບໍ່ໂອ້ບໍ່ລົມກັບເຮົາເລີຍ, ແປກໆເລີຍນີ້. ກໍເລີຍເຂົ້າໄປຖາມ, ທ່ານເສດຖີ ເຈົ້າຊິເຮັດການບູຊາຫຍັງໃຫຍ່ບໍ? ຄືວ່າຕຽມການຫຼາຍປານນີ້. ສະໄໝກ່ອນເຂົາບໍ່ຮູ້ຈັກພະພຸດທະສາສະໜາຊ້ຳເດ້, ເພາະພະພຸດທະເຈົ້າອຸບັດຂຶ້ນໃໝ່ໆ. ເຈົ້າຊິບູຊາຫຍັງຫວາ ວ່າຊັ້ນ. ຫຼືວ່າພະເຈົ້າພິມພິສານຈອມທັບເສນາມະຄົດຈະເຂົ້າມາສູ່ຕະກູນທ່ານບໍ? ເປັນຫຍັງຄືແຕ່ງເຄື່ອງຢູ່ຂອງກິນຫຼາຍແທ້? ລາຊະຄຶເສດຖີກໍເລີຍບອກວ່າ, ສະຫາຍ, ເຮົາບໍ່ໄດ້ບູຊາຫຍັງໃຫຍ່ດອກ. ພະເຈົ້າພິມພິສານຈອມທັບເສນາມະຄົດກໍບໍ່ໄດ້ເຂົ້າມາສູ່ຕະກູນຂອງເຮົາ, ແຕ່ພະພຸດທະເຈົ້າອຸບັດຂຶ້ນໃນໂລກແລ້ວ, ເຮົານິມົນພະພຸດທະເຈົ້າພ້ອມດ້ວຍພະສົງມາບໍລິໂພກມື້ອື່ນນີ້ ວ່າຊັ້ນ. ໄດ້ຍິນຄຳວ່າ ພຸດໂທ ໂລເກ ອຸປັນໂນ ນີ້ ພະພຸດທະເຈົ້າອຸບັດຂຶ້ນມາໃນໂລກແລ້ວ ເກືອບສະຫຼົບເລີຍ ອະນາຖະບິນດິກະເສດຖີ. ຄຳນີ້ໄດ້ຍິນໂດຍຍາກ, ຄຳນີ້ນີ້ນະ ໄດ້ຍິນຍາກເຫຼືອເກີນ ໄອ້ຄຳວ່າພຸດໂທນີ້ນະ. ແຕ່ພວກເຮົາໄດ້ຍິນຊຸມື້ເນາະ ກະເຊີຍໆ ເຮົາ ສຳມາສຳພຸດໂທ ກະເຊີຍ. ແຕ່ເພິ່ນນີ້ນະ ຄົນທີ່ເຂົາມີອັດທະຍາໄສນ້ອມໄປໃນຄຸນຂອງພະພຸດທະເຈົ້າຢູ່ແລ້ວ, ເຂົາສັ່ງສົມມາດົນ, ແຕ່ວ່າບໍ່ໄດ້ຍິນດົນແລ້ວຄຳນີ້. ບອກໃຫ້ລາຊະຄຶເສດຖີກ່າວສາມຄັ້ງ, ເກີດຄວາມປลื้ມປີຕິຍິນດີແລ້ວ ຖາມວ່າພະພຸດທະເຈົ້າຢູ່ໃສ? ຈະໄປເຝົ້າຕອນນີ້ໄດ້ບໍ່? ລາຊະຄຶເສດຖີກໍເລີຍບອກວ່າ ບໍ່ໄດ້ດອກ. ເວລານີ້ບໍ່ຄວນເຂົ້າໄປຫາພະພຸດທະເຈົ້າ, ມື້ອື່ນເພິ່ນຈະເຂົ້າມາ, ເຈົ້າຄ່ອຍເຝົ້າເພິ່ນເດີ້. ກັບໄປສູ່ຫ້ອງນອນ, ຄິດຮອດພະພຸດທະເຈົ້ານະ, ລະລຶກໃນໃຈ ພຸດໂທ ພຸດໂທຢູ່ແມ່ນ ຄວາມປຶ້ມປີຕິຍິນດີສັດທາຢ່າງແຮງກ້າມັນກໍເກີດຂຶ້ນ, ລັດສະໝີກໍເປັ່ງອອກຈາກຮ່າງກາຍ. ສະດຸ້ງຂຶ້ນມານຶກວ່າແຈ້ງແລ້ວ ກໍຍັງບໍ່ແຈ້ງຢູ່. ສອງເທື່ອສາມເທື່ອອົດບໍ່ໄຫວ, ຍ່າງອອກໄປກາງຄືນເລີຍ. ໄປພໍ້ພະພຸດທະເຈົ້າຄັ້ງແລກ, ພະພຸດທະເຈົ້າເອີ້ນໃສ່ ສຸທັດຕະມານີ ວ່າຊັ້ນ. ສຸທັດຕະມານີ. ທຳມະດາແລ້ວບໍ່ມີຜູ້ໃດຮູ້ຊື່ຂອງລາວເລີຍ. ເຂົາເອີ້ນລາວແຕ່ວ່າອະນາຖະປິນດິກະເສດຖີ, ເສດຖີຜູ້ເປັນເໝືອນກ້ອນເຂົ້າຂອງຄົນອະນາຖາ, ຊື່ລາວນີ້ນະ. ເພາະວ່າຄົນທຸກຍາກອະນາຖາມາຫາລາວເໝິດມື້ລະເປັນຮ້ອຍເປັນພັນ, ໄດ້ຮັບເຂົ້າຂອງຈາກລາວໄປ, ໄດ້ເຂົ້າໄດ້ນ້ຳຈາກລາວໄປ, ລາວເລີຍໄດ້ຊື່ວ່າອະນາຖະປິນດິກະເສດຖີ. ເສດຖີຜູ້ເປັນເໝືອນກ້ອນເຂົ້າຂອງຄົນອະນາຖາ ບໍ່ມີທີ່ເພິ່ງ. ແຕ່ຊື່ແທ້ຂອງລາວນີ້ບໍ່ມີຜູ້ໃດຮູ້. ແຕ່ພະພຸດທະເຈົ້າຮູ້ຊື່ຂອງລາວວ່າສຸທັດຕະ, ລາວກໍເລີຍເກີດຄວາມອັດສະຈັນໃຈ. ຍ່າງເຂົ້າໄປເຝົ້າພະພຸດທະເຈົ້າ, ສົງໄສບຸກຄົນນີ້ຕ້ອງເປັນພະພຸດທະເຈົ້າແທ້ໆ ຈັ່ງຄ່ອຍຮູ້ຊື່ຂອງເຮົານີ້ນະ. ໄປຖາມພະພຸດທະເຈົ້າວ່ານອນຫຼັບສະບາຍຢູ່ບໍ່? ເພາະມັນໃກ້ຊິແຈ້ງແລ້ວຕອນນັ້ນ. ພະພຸດທະເຈົ້າກໍເລີຍບອກວ່າ ຜູ້ທີ່ປາສະຈາກກິເລດແລ້ວ, ບໍ່ຕິດຢູ່ໃນອາລົມທັງປວງ, ບໍ່ມີເຄື່ອງຂ້ອງຄືກາມ, ຖອນຄວາມກັງວົນໃຈໄດ້ແລ້ວ, ຍ່ອມນອນເປັນສຸກຕະຫຼອດການທັງປວງ. ຟັງຄຳນີ້ຈົບລົງ ບັນລຸເປັນພະໂສດາບັນ. ພວກເຮົາເດ ຊິຫຼັບແລ້ວພວກເຮົາ. ເພິ່ນລະບັນລຸແລ້ວ ເພິ່ນແມ່ນບໍ່? ມັນຄືຕ່າງກັນແທ້. ກໍຍັງວ່າເຂົາສັ່ງສົມອຸປະນິໄສມາແລ້ວ. ອະນາຖະປິນດິກະເສດຖີສັ່ງສົມບາລະມີມາແສນກັບເດ້ ເພື່ອຈະໄປຟັງທຳຂໍ້ນີ້ ແລ້ວບັນລຸຕໍ່ໜ້າພະພຸດທະເຈົ້າ. ເຂົາປາດຖະໜາມາແບບນີ້ພ້ອມ. ບໍ່ແມ່ນທຸກຄົນເດ້ເນາະ. ຫຼັງຈາກບັນລຸເປັນພະໂສດາບັນ ແຈ້ງຂຶ້ນມາກໍມາພ້ອມພະພຸດທະເຈົ້າມາສູ່ຕະກຸນຂອງລາຊະຄຶດເສດຖີ. ຫຼັງຈາກນັ້ນກໍໄດ້ຮ່ວມຖວາຍທານ. ເມື່ອລາຊະຄຶດເສດຖີຖວາຍທານຮຽບຮ້ອຍ ຟັງທຳຈົບລົງແລ້ວ ລາວນິມົນຕໍ່ເລີຍ. ຂ້ານ້ອຍຂໍນິມົນພະອົງສັນຢູ່ເຮືອນຫຼັງນີ້ຕໍ່ອີກ 7 ມື້. ອາໄສເຮືອນໝູ່ເລີຍລາວກໍໄດ້ ອາໄສເຮືອນໝູ່ເຮັດບຸນເນາະ. ພະລາຊາໄດ້ຍິນ ເສດຖີທັງຫຼາຍໄດ້ຍິນ ກໍຊິເອົາເງິນມາໃຫ້ລາວຢືມ. ຄິດວ່າຄົນທີ່ມາຄ້າຂາຍຄົງຈະບໍ່ໄດ້ຕຽມເງິນມາຫຼາຍດອກ, ຊິແມ່ນໄປຊື້ເຄື່ອງມາໝົດແລ້ວເງິນຫັ້ນນະ ເອົາມາຂາຍນີ້ນະ ຊີ້ນະ. ຄືຊິບໍ່ມີເງິນຕິ ລ້ຽງພະເປັນພັນນີ້ນະ. ເຄີຍຈັກເທື່ອບໍ່ພວກເຮົາ? ເຄີຍລ້ຽງພະເປັນພັນນີ້? ຮະ? ຄືຊິຍັງເນາະ, ຄືຊິວ່າຫາຍາກຫັ້ນນະ ບ້ານເຮົານີ້ ທີ່ນິມົນພະມາເປັນພັນໆພ້ອມກັນນີ້ຍາກຢູ່. ແຕ່ສະໄໝກ່ອນກໍຖືວ່າບໍ່ໄດ້ຍາກຫັ້ນນະ. ເມື່ອເປັນເຊັ່ນນັ້ນ ພະພຸດທະເຈົ້າກໍຮັບນິມົນຂອງລາວ, ລາວໄດ້ຖວາຍທານຮຽບຮ້ອຍໝົດແລ້ວ. ນິມົນພະພຸດທະເຈົ້າວ່າ ຂໍພະອົງຈົ່ງສະເດັດເດີນທາງໄປເມືອງສາວັດຖີ ເພື່ອໂຜດເວໄນຍະສັດເຖີດຂ້ານ້ອຍ. ພະພຸດທະເຈົ້າກໍເລີຍບອກວ່າ ພະຕະຖາຄົດທັງຫຼາຍນີ້ຍິນດີໃນເຮືອນວ່າງເດ້. ຂໍ້ນັ້ນຂ້ານ້ອຍຮູ້ຂ້ານ້ອຍ. ຟ້າວເດີນທາງກັບໄປຈາກລາຊະຄຶໄປເຖິງເມືອງສາວັດຖີນີ້ 45 ໂຍດ. ມອບຊັບສົມບັດໄວ້ໃຫ້ຄົນທັງຫຼາຍແຕ່ລະໂຍດແຕ່ລະໂຍດນະ ໂຍດລະແສນ ໃຫ້ເຂົາຊ່ອຍກັນສ້າງທີ່ພັກໃຫ້ພະພຸດທະເຈົ້າເດີນທາງມາ. ກັບໄປຮອດເມືອງລາຊະ ຂໍອະໄພ ກັບໄປຮອດເມືອງສາວັດຖີ ແລ້ວກໍໄປຂໍຊື້ທີ່ດິນຂອງເຈົ້າເຊດ ໂດຍສະຫຼະຊັບ ເອົາເງິນສົດໆນີ້ໄປເຄຍລົງພື້ນດິນ ເນື້ອທີ່ປະມານກິໂລໜຶ່ງ ເກືອບກິໂລໜຶ່ງ ເອົາເງິນສົດໆນີ້ໄປເຄຍລົງ ໝົດ 18 ໂກດ. ສຸດທ້າຍແລ້ວກະມີການຮ່ວມຂອງເຈົ້າເຊດ, ເຈົ້າເຊດກະຮ່ວມນຳເຮັດซุ้ມປະຕູ ແລ້ວກະຂໍໃຫ້ໃສ່ຊື່ລາວ ອອກຊ່ອຍໝູ່ໜ້ອຍໜຶ່ງ ແຕ່ຂໍໃສ່ຊື່ວ່າ ບັດນີ້ໃຫ້ໃສ່ຊື່ຂ້ອຍ ວ່າຊັ້ນ. ມີບໍ່ອັນຢູ່ສະຫວັນນະເຂດ ອອກເງິນນຳໝູ່ໜ້ອຍໜຶ່ງ ແລ້ວຢາກໃຫ້ໃສ່ຊື່ວ່າວັດຕົວເອງຫັ້ນນະ? ຮະ? ມີຢູ່ບໍ່? ຄືຊິຍັງບໍ່ມີເນາະ, ຢ່າໃຫ້ມີເດີ. ຫຼັງຈາກນັ້ນກໍໄດ້ສົ່ງຂ່າວໄປນິມົນພະພຸດທະເຈົ້າໃຫ້ເດີນທາງມາ, ພະອົງກໍມາເຖິງເມືອງສາວັດຖີ, ຢູ່ຈຳພັນສາຢູ່ນີ້ 19 ພັນສາ, ເຜີຍແຜ່ສາສະໜາ. ຄົນໃນເມືອງສາວັດຖີເຈັດໂກດນີ້ນະ ບັນລຸເປັນພະອະລິຍະເຈົ້າຫ້າໂກດເນາະ, ຄືຜະລຶກປານນັ້ນເນາະ. ເພິ່ນຟັງແນວໃດ? ເພິ່ນຟັງທຳນີ້ຈັ່ງບັນລຸນີ້ ຟັງຄືເຮົານີ້ບໍ່ ຫຼືວ່າເພິ່ນຟັງແບບໃດເນາະ? ເພິ່ນຄືບັນລຸທຳຫັ້ນນະ. ເຮົາເຄີຍໄດ້ຍິນບໍ່ ຄູບາອາຈານເພິ່ນບອກວ່າ ສຸດສູສັງ ລະພະເຕ ປັນຍັງ ຟັງດ້ວຍດີຍ່ອມໄດ້ປັນຍາ ເຄີຍໄດ້ຍິນເນາະ. ແຕ່ວ່າພະພຸດທະເຈົ້າຕັດເຕັມໆເລີຍ ຄືບໍ່ໄດ້ແມ່ນແຄ່ຊຸດຊູສັງເດ້. ພະອົງບອກວ່າ ສັດທະຫາໂນ ອະລະຫະຕັງ ທຳມັງ ນິບພານະປັດຕິຍາ ຊຸດຊູສັງ ລະພະເຕ ປັນຍັງ ອັບປະມັດໂຕ ວິຈັກຂະໂນ. ບຸກຄົນຜູ້ເຊື່ອຖ້ອຍຄຳຂອງພະອະລະຫັນເພື່ອພະນິບພານ, ເປັນຜູ້ບໍ່ປະໝາດ, ມີປັນຍາພິຈາລະນາ, ຟັງຢູ່ດ້ວຍດີຍ່ອມໄດ້ປັນຍາ. ເບື້ອງຕົ້ນເຈົ້າຕ້ອງເຊື່ອໃນຄຳຂອງພະອະລະຫັນກ່ອນ ເພິ່ນວ່າ. ເມື່ອເຈົ້າເຊື່ອໃນທຳຂອງພະອະລະຫັນເພື່ອພະນິບພານແລ້ວ, ເຈົ້າຕ້ອງບໍ່ປະໝາດໃດ໋. ເວລາເພິ່ນເວົ້າຢູ່ເນີ້ຍ ເຈົ້າຕ້ອງຕັ້ງໃຈຟັງ, ຢ່າສົ່ງໃຈໄປທາງອື່ນ. ວິຈັກຂະໂນ ແປວ່າມີປັນຍາພິຈາລະນາພ້ອມເດີ. ຕ້ອງພິຈາລະນາເດ້, ບໍ່ແມ່ນຈອບແຕ່ຊິເຊື່ອເດ້ນີ້ກໍໄດ້. ຕ້ອງພິຈາລະນາແບບພ້ອມ. ຊຸດຊູສັງ ລະພະເຕ ປັນຍັງ, ງ່ຽງຫູລົງຟັງດ້ວຍດີຍ່ອມໄດ້ປັນຍາ. ເຂົາຟັງແບບນີ້ເຂົາກໍເລີຍບັນລຸທຳໃນສະໄໝກ່ອນ ແລະ ອຸປະນິໄສເຂົາເຖິງພ້ອມນຳເນາະ, ອຸປະນິໄສເຂົາເຖິງພ້ອມ. ເພາະສະນັ້ນ ພະຜູ້ມີພະພາກເຈົ້າກໍເລີຍປະທັບຢູ່ໃນສະຖານທີ່ນັ້ນ. ພະລາຊາພະນາມວ່າປະເສນທິໂກສົນ ໄດ້ຄວາມເຫຼື້ອມໃສໃນພະພຸດທະເຈົ້າ. ມື້ໜຶ່ງພະເຈົ້າປະເສນທິໂກສົນກໍເຂົ້າໄປຢູ່ໃນທີ່ງຽບສະຫງັດ, ລະລຶກເລື່ອງລາວຂຶ້ນໃນໃຈວ່າ ແມ່ນຜູ້ໃດນໍຊື່ວ່າຮັກຕົວເອງນີ້ເນາະ? ແມ່ນຜູ້ໃດຊື່ວ່າບໍ່ຮັກຕົນເອງເລີຍ? ຄິດໄປຄິດມາ, ໂອ້ ຄົນເຮັດຄຸນງາມຄວາມດີຊື່ວ່າຮັກຕົວເອງເດ້ນີ້, ຄົນບໍ່ເຮັດຄຸນງາມຄວາມດີຊື່ວ່າບໍ່ຮັກຕົວເອງ. ອອກມາຈາກສະຖານທີ່ນັ້ນ ຟ້າວເຂົ້າໄປວັດ. ພໍເຂົ້າໄປຮອດວັດແລ້ວ ກາບຖວາຍບັງຄົມພະສຳມາສຳພຸດທະເຈົ້າ, ຂາບທູນພະພຸດທະເຈົ້າໃຫ້ຮັບຊາບວ່າ ຂ້າແຕ່ພະອົງຜູ້ຈະເລີນ, ຂ້າພະບາດນີ້ໄດ້ເຂົ້າໄປຢູ່ໃນສະຖານທີ່ອັນງຽບສະຫງັດ. ຄວາມດຳລິ ຄວາມຄິດໄດ້ເກີດຂຶ້ນກັບຂ້າພະບາດແບບນີ້ວ່າ ບຸກຄົນໃດນໍຊື່ວ່າຮັກຕົນເອງນໍ ແລະ ບຸກຄົນໃດຊື່ວ່າບໍ່ຮັກຕົນເອງເລີຍ? ຂ້າແຕ່ພະອົງຜູ້ຈະເລີນ, ຂ້າພະບາດນີ້ໄດ້ດຳລິ ໄດ້ຄິດຕໍ່ໄປວ່າ ບຸກຄົນໃດກໍຕາມ ປະພຶດທຸດຈະລິດ ຄືປະພຶດຄວາມຊົ່ວ ດ້ວຍກາຍ, ດ້ວຍວາຈາ, ດ້ວຍໃຈຢູ່, ເຖິງແມ່ນວ່າເຂົາຈະບອກວ່າ ຂ້ອຍຮັກຕົນເອງ, ຂ້ອຍຮັກຕົນເອງ, ເຂົາກະບໍ່ຊື່ວ່າຮັກຕົນເອງເລີຍ. ຂໍ້ນັ້ນເພາະເຫດໃດ? ເພາະວ່າຄົນທີ່ຊັງກັນ, ລັງກຽດກັນ, ຍ່ອມເຮັດຄວາມພິນາດໃຫ້ແກ່ກັນແລະກັນແລ້ວໂດຍປະການໃດ? ບຸກຄົນຜູ້ເຮັດຄວາມຊົ່ວດ້ວຍກາຍວາຈາໃຈນັ້ນ ຊື່ວ່າເຮັດຄວາມເສື່ອມຄວາມພິນາດໃຫ້ຕົນແລ້ວ ສັນນັ້ນຄືກັນ. ອັນນີ້ລາວເວົ້າຈັ່ງຊີ້ເດ້. ລາວບອກວ່າຜູ້ໃດກະຢ່າ ປະພຶດຊົ່ວດ້ວຍກາຍ, ມີການຂ້າສັດລັກຊັບເປັນຕົ້ນ, ປະພຶດຊົ່ວດ້ວຍວາຈາ, ມີການຕົວະການສໍ້ສຽດເປັນຕົ້ນ, ປະພຶດຊົ່ວທາງໃຈ, ມີການຄິດເພັ່ງເລັງຢາກໄດ້ຂອງຄົນອື່ນມາເປັນຂອງຕົນ, ມີຄວາມພະຍາບາດມາດຮ້າຍເກີດຂຶ້ນໃນໃຈເປັນຕົ້ນ. ບຸກຄົນນີ້ນະ ເຖິງເຂົາຈະບອກວ່າ ຂ້ອຍຮັກຕົນເອງ, ຂ້ອຍຮັກຕົວເອງປານໃດ, ເຂົາກໍບໍ່ຊື່ວ່າຮັກຕົນເອງເພິ່ນ. ຍ້ອນຫຍັງລະ? ຍ້ອນວ່າຄວາມຊົ່ວທີ່ລາວເຮັດນະ ຍ່ອມສົ່ງຜົນອັນເຜັດຮ້ອນໃຫ້ເກີດຂຶ້ນກັບລາວ, ໃຫ້ລາວຕ້ອງປະສົບຄວາມເສື່ອມແລ້ວ, ເໝືອນກັບຄົນທີ່ຊັງລາວ, ຂ້າລາວ, ບຽດບຽນລາວຢູ່ຊັ້ນນັ້ນ. ຄົນທີ່ເຂົາຊັງກັນນີ້ ເຂົາເອົາເຂົ້າຕົ້ມໄປໃຫ້ກັນກິນບໍ່ ແມ່ອອກບໍ່? ຊື້ເຝີໄປສູ່ບໍ່? ຮະ? ບໍ່ມີທາງ, ແມ່ນບໍ່? ອັນໃດບໍ່ດີນີ້ເຂົາຫາໃສ່ເຈົ້າໂລດ. ບາງເທື່ອເຈົ້າບໍ່ໄດ້ເຮັດສິ່ງທີ່ບໍ່ດີດອກ, ເຂົາຈະຫາເລື່ອງຫາລາວໃຫ້ເຈົ້າຢູ່ຫັ້ນ, ຄົນມັນຊັງກັນນີ້ນະ, ແມ່ນບໍ່? ແມ່ນບໍ່ ພໍ່ແມ່ອອກວ່າ? ສະແດງວ່າປະສົບຄວາມເສື່ອມຫຼືຍັງລະ? ໝູ່ເຮັດໃຫ້ເຮົາແບບນີ້ ປະສົບຄວາມເສື່ອມ. ສັນໃດກໍສັນນັ້ນ ເພິ່ນວ່າ ໄອ້ຄວາມຊົ່ວທີ່ຕົວເອງເຮັດເອງນີ້ນະ ມັນເສື່ອມຍິ່ງກວ່າຄົນອື່ນເຮັດໃຫ້ຕົວເອງອີກ. ເປັນຫຍັງເຂົາຈຶ່ງທຳຮ້າຍເຮົາລະ? ກໍເພາະວ່າບາບກຳທີ່ເຮົາເຄີຍເຮັດໄວ້ໃນອະດີດມັນສົ່ງຜົນ. ເຮົາກໍເລີຍຕ້ອງຖືກຄົນອື່ນທຳຮ້າຍ ແມ່ນບໍ່? ຄັນຊັ້ນຢ່າໂທດຄົນອື່ນຫຼາຍເດີ, ໂທດຕົວເອງແດ່. ອາດຕະມາບາງເທື່ອກໍມານັ່ງຄິດເດ້, ເຂົາດ່າ ໄປບິນທະບາດ ເຂົາເອົາຮົ້ວມາລັດທາງ, ເຂົາມາໃສ່ອັນຮົ້ວລັດທາງ ປິດປະຕູບໍ່ໃຫ້ຜ່ານເຮືອນເຂົາ. ຄຽດໃຫ້ເຂົາຢູ່ໃນເບື້ອງຕົ້ນ. ຄິດໄປຄິດມາ ບາ ຕົນເອງກໍຊິເຄີຍເຮັດໃຫ້ເຂົາຫັ້ນແຫຼະໃນອະດີດ, ບໍ່ເຮັດໃຫ້ບຸກຄົນໜຶ່ງກໍບຸກຄົນໜຶ່ງຫັ້ນແຫຼະ, ມັນຈັ່ງເປັນແບບນີ້. ໄຄໜ້ອຍໜຶ່ງໄດ໋. ເບື້ອງຕົ້ນກໍຄຽດໃຫ້ເຂົາເຕີບຢູ່. ຄິດໄດ້ຂຶ້ນມາ ໃສ່ໃຈຖືກຂຶ້ນມາ, ອໍ ອະກຸສົນມັນສົ່ງຜົນບໍ່ເວັ້ນຜູ້ໃດເນາະ. ຢ່າວ່າແຕ່ເຮົາເລີຍ, ພະພຸດທະເຈົ້ານະ, ພະເຈົ້າສຸປະພຸດທະຍັງເອົາໜາມໄປລັດທາງ ແມ່ນບໍ່? ບໍ່ໃຫ້ໄປບິນທະບາດໄດ້. ເປັນຫຍັງຄືເປັນຈັ່ງຊັ້ນພະພຸດທະເຈົ້າ? ເອົ້າ ກໍເຮັດຄວາມຊົ່ວມາ. ຂ້ອຍຊິສົນບໍ່ ເຈົ້າເປັນພະພຸດທະເຈົ້າກໍໄດ້ ເວລາຄວາມຊົ່ວມັນສົ່ງຜົນ. ສະນັ້ນພວກເຮົານີ້ນະ ບໍ່ຈຳເປັນຕ້ອງເວົ້າຮອດດອກ. ເວລາຄວາມຊົ່ວມັນໄດ້ໂອກາດສົ່ງຜົນ ເຈົ້າຈະເປັນໃຜ ເຈົ້າຈະຢູ່ຊົນຊັ້ນວັນນະໃດ ມີອຳນາດວາສະໜາສ່ຳໃດກໍຕາມ ມັນຫຼິ້ນງານເຈົ້າໂລດ ໄອ້ຄວາມຊົ່ວນີ້ນະ. ຕຽມເດີພວກເຮົາເດີ. ຜູ້ໃດມັກຄິດບໍ່ດີ ເວົ້າບໍ່ດີ ເຮັດບໍ່ດີ ກໍຕ້ອງທຳໃຈວ່າ ເຮົາຈະຕ້ອງປະສົບຄວາມພິນາດ. ເນຍ ພະເຈົ້າປະເສນທີ່ໂກສົນກໍເລີຍບອກພະພຸດທະເຈົ້າແບບນີ້. ລາວໄດ້ກ່າວຕໍ່ໄປວ່າ ຂ້າແຕ່ພະອົງຜູ້ຈະເລີນ ສ່ວນວ່າບຸກຄົນໃດປະພຶດສຸດຈະລິດດ້ວຍກາຍວາຈາໃຈ, ເຮັດດີທາງກາຍ, ເວົ້າດີທາງວາຈາ, ຄິດດີທາງໃຈຢູ່, ເຖິງແມ່ນວ່າເຂົາຈະບອກວ່າ ຂ້ອຍບໍ່ໄດ້ຮັກຕົນເອງເລີຍ, ຂ້ອຍບໍ່ໄດ້ຮັກຕົນເອງເລີຍ, ເຂົາກໍຊື່ວ່າຮັກຕົນເອງນັ້ນແຫຼະ. ຂໍ້ນັ້ນເພາະເຫດໃດ? ເພາະວ່າຄົນທີ່ຮັກ, ຄົນທີ່ແພງກັນ ຍ່ອມນຳແຕ່ສິ່ງທີ່ດີໆເຂົ້າໄປຫາກັນ, ນຳຄວາມຈະເລີນເຂົ້າໄປຫາກັນ. ແມ້ສັນໃດ, ບຸກຄົນຜູ້ປະພຶດສຸດຈະລິດດ້ວຍກາຍວາຈາໃຈ ກໍນຳຄວາມຈະເລີນເຂົ້າໄປສູ່ຕົນເອງແລ້ວສັນນັ້ນຄືກັນ. ຄົນທີ່ຮັກທີ່ແພງກັນເນາະ, ອັນໃດດີໆກໍຢາກໃຫ້ກັນ ແມ່ນບໍ່? ສິ່ງໃດດີໆກໍນ້ອມນຳເຂົ້າໄປຫາກັນ ຄືກັນເລີຍ ເພິ່ນວ່າ. ໃຜເຮັດກຸສົນຄຸນງາມຄວາມດີເອົາໄວ້ນີ້ນະ, ຄຸນງາມຄວາມດີທາງກາຍ ທາງວາຈາ ທາງໃຈເຂົານັ້ນແຫຼະ ຈະສົ່ງຜົນໃຫ້ເຂົາໄດ້ປະສົບຄວາມສຸກຄວາມຈະເລີນ. ມາສັງເກດເບິ່ງເນາະ ບາງຄົນເນາະ ບໍ່ຢາກໄດ້ສ່ຳໜ້າ ບາງເທື່ອນີ້ນະ ເຂົາກໍຢິບຍື່ນໃຫ້ ແມ່ນບໍ່? ແມ່ນບໍ່? ບາງຄົນໄປຂໍໂຄງການ ຂໍແລ້ວຂໍອີກ ໄປເຮັດມາໃໝ່ ບໍ່ໄດ້. ບາດບາງຄົນນະ ເອົາບໍ່ລະ ນີ້ໆ ໂຄງການນີ້ 10 ຕື້ 100 ຕື້ 1000 ຕື້ ກໍວ່າໄປ. ມັນຄືງ່າຍແທ້ບາງຄົນນີ້. ເອົາ ກໍເຂົາເຮັດດີເອົາໄວ້ ເຈົ້າຊິໄປທຽບກັບເຂົາໄດ້ຈັ່ງໃດ ແມ່ນບໍ່? ເຂົາປະພຶດສຸດຈະລິດດ້ວຍກາຍ ດ້ວຍວາຈາ ດ້ວຍໃຈໄວ້ແລ້ວໃນອະດີດນະ ມັນໄດ້ໂອກາດສົ່ງຜົນ ມັນກໍຕ້ອງເປັນແບບນັ້ນ. ເຈົ້ານີ້ເດລະ ເຈົ້າບໍ່ໄດ້ປະພຶດແບບນັ້ນມາ ເຈົ້າຢາກໄດ້ເໝືອນເຂົາ ມັນກໍເລີຍບໍ່ໄດ້. ພະຜູ້ມີພະພາກເຈົ້າໄດ້ສະດັບຮັບຟັງຖ້ອຍຄຳຂອງພະເຈົ້າປະເສນທີ່ໂກສົນແລ້ວ ກໍເລີຍໄດ້ຕັດກັບພະເຈົ້າປະເສນທີ່ໂກສົນວ່າ ຖືກແລ້ວມະຫາບໍພິດ ຖືກແລ້ວ. ບຸກຄົນໃດປະພຶດທຸດຈະລິດ ປະພຶດຊົ່ວດ້ວຍກາຍວາຈາໃຈຢູ່, ເຖິງເຂົາຈະບອກວ່າ ຂ້ອຍຮັກຕົນ ຂ້ອຍຮັກຕົນ ເຂົາກໍບໍ່ຊື່ວ່າຮັກຕົນເລີຍ. ເພາະເຫດໃດ? ເພາະວ່າຄົນທີ່ຊັງກັນຍ່ອມນຳສິ່ງທີ່ເສື່ອມສູນມາຫາກັນແລ້ວສັນໃດ, ເຂົາຜູ້ເຮັດຄວາມຊົ່ວດ້ວຍກາຍວາຈາໃຈ ຊື່ວ່າເຮັດຄວາມເສື່ອມໃຫ້ເກີດຂຶ້ນແກ່ຕົວເອງແລ້ວສັນນັ້ນຄືກັນ. ສ່ວນວ່າບຸກຄົນໃດປະພຶດສຸດຈະລິດດ້ວຍກາຍວາຈາໃຈຢູ່, ເຖິງແມ່ນເຂົາຈະບອກວ່າ ຂ້ອຍບໍ່ໄດ້ຮັກຕົນເອງເລີຍ, ຂ້ອຍບໍ່ໄດ້ຮັກຕົນເອງເລີຍ, ເຂົາກໍຊື່ວ່າຮັກຕົນເອງນັ້ນແຫຼະ. ຂໍ້ນັ້ນເພາະເຫດໃດ? ເພາະວ່າຄົນທີ່ຮັກທີ່ແພງກັນຍ່ອມນຳສິ່ງທີ່ດີ ສິ່ງທີ່ຈະເລີນເຂົ້າໄປສູ່ກັນແລະກັນແລ້ວສັນໃດ. ຕົນຂອງບຸກຄົນຜູ້ເຮັດຄວາມດີ ຜູ້ປະພຶດສຸດຈະລິດດ້ວຍກາຍວາຈາໃຈ ກໍເຮັດສິ່ງທີ່ຈະເລີນໃຫ້ແກ່ຕົນເອງແລ້ວສັນນັ້ນຄືກັນ. ສະຫຼຸບວ່າຈັ່ງໃດດີນີ້ພວກເຮົາ? ຮັກຕົນເອງຢູ່ບໍ່ລະ? ຖ້າຮັກຕົນເອງຄວນເຮັດຈັ່ງໃດລະບັດນີ້? ເມື່ອພະພຸດທະເຈົ້າບອກວ່າຮັກຕົນເອງຕ້ອງປະພຶດດີດ້ວຍກາຍ ວາຈາ ໃຈ. ຄັນເຮົາບອກວ່າເຮົາຮັກຕົນເອງ, ເຮົາກໍຕ້ອງເຮັດສິ່ງທີ່ຈະເລີນໃຫ້ຕົວເອງແດ່. ບໍ່ແມ່ນຊິພາໃຫ້ຕົວເອງເຮັດແຕ່ຄວາມບໍ່ດີ. ບໍ່ແມ່ນແລ້ວເດ້ເນາະ. ເມື່ອພະຜູ້ມີພະພາກເຈົ້າຕັດພຸດທະພົດບົດນີ້ແລ້ວ, ກໍເລີຍໄດ້ຕັດຄາຖາທີ່ອາດຕະມາຍົກຂຶ້ນມາເວົ້າໃນສ່ວນເບື້ອງຕົ້ນນັ້ນແຫຼະວ່າ ອັດຕານັນເຈ ປິຍັງ ຊັນຍາ ນະນັງ ປາເປນະ ສັງຍຸເຊ ນະຫິຕັງ ສຸລະພັງ ໂຫຕິ ສຸຂັງ ທຸກກະຕະກາລິນາ ເພິ່ນວ່າ. ອັນນີ້ບາດຄາຖາແລກ ຂໍອະໄພ ຄາຖາແລກ ແປວ່າຈັ່ງໃດ? ແປວ່າເມື່ອບຸກຄົນມາຮູ້ວ່າຕົນເປັນທີ່ຮັກຢ່າງຍິ່ງຂອງຕົນ, ກໍບໍ່ຄວນປະກອບຕົນເອງໃນຄວາມຊົ່ວ. ເພາະວ່າບຸກຄົນຜູ້ມີປົກກະຕິເຮັດຄວາມຊົ່ວນັ້ນ ຍ່ອມໄດ້ຄວາມສຸກໂດຍຍາກ. ຄືບໍ່ໄດ້ເລີຍ. ຄັນເຮັດຄວາມຊົ່ວ, ຄວາມຊົ່ວມັນບໍ່ເຄີຍສົ່ງຜົນເປັນສຸກແມ່ນບໍ່? ເປັນໄປບໍ່ໄດ້, ບໍ່ແມ່ນຖານະ, ບໍ່ແມ່ນໂອກາດ. ພະອົງເຄີຍຕັດໄວ້ເລີຍວ່າ ພິກຂຸທັງຫຼາຍ, ບໍ່ແມ່ນຖານະ, ບໍ່ແມ່ນໂອກາດ ທີ່ຜົນຂອງຄວາມຊົ່ວນີ້ນະ ຈະເຮັດບຸກຄົນໃຫ້ເຂົ້າເຖິງສຸຄະຕິໂລກສະຫວັນ ຫຼື ໃຫ້ໄດ້ປະສົບຄວາມສຸກ ບໍ່ມີທາງພຸ້ນ ບໍ່ແມ່ນຖານະ ບໍ່ແມ່ນໂອກາດ. ແຕ່ນີ້ເປັນຖານະ ເປັນໂອກາດ ຄືຜົນຂອງຄວາມຊົ່ວຄື ກາຍະກຳຊົ່ວ ວະຈີກຳຊົ່ວ ມະໂນກຳຊົ່ວ ຍ່ອມສົ່ງຜົນເປັນທຸກ ຍ່ອມສົ່ງຜົນໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ສະນັ້ນ ຄວາມຊົ່ວບໍ່ເຄີຍສົ່ງຜົນໃຫ້ບຸກຄົນມີຄວາມສຸກ ແລະ ຕົງກັນຂ້າມ ຍາດໂຍມ ຄວາມດີກໍບໍ່ເຄີຍສົ່ງຜົນໃຫ້ໃຜເປັນທຸກຈັກເທື່ອ. ບາງຄົນອາດຈະຄິດເດ້ ເອ ຂ້ອຍກໍເຮັດຄວາມດີຢູ່ນາ ແລະ ເຮັດຢູ່ຕະຫຼອດນີ້ ເປັນຫຍັງຂ້ອຍຍັງບໍ່ປະສົບຄວາມສຸກຄວາມຈະເລີນອີ່ຫຍັງເລີຍ? ບາງທີກໍອາດຈະມີເນາະ. ມື້ເຊົ້ານີ້ອາດຕະມາກໍເລີຍໄດ້ເວົ້າກັບຍາດໂຍມທາງວຽງຈັນພຸ້ນແຫຼະ ເທດໃຫ້ເຂົາເຈົ້າຟັງມື້ເຊົ້ານີ້ ກ່ອນຈະອອກມາ ກໍເວົ້າໃຫ້ເຂົາເຈົ້າຟັງ ແຕ່ວ່າບໍ່ເວົ້າລ້ຳແລ້ວແຫຼະ. ຜູ້ໃດຢາກຟັງກໍໃຫ້ໄປກໍຟັງຄືນ ອັນເທດມື້ເຊົ້ານີ້ ໃນເພຈວັດປ່ານາຂາມເນາະ. ສະນັ້ນ ພະອົງເລີຍບອກວ່າຈັ່ງຊີ້ ສຸຂັງທຸກກະຕະກາລິນາ ໄດ້ຄວາມສຸກໂດຍຍາກເດີ ບຸກຄົນຜູ້ມີປົກກະຕິເຮັດຊົ່ວນີ້ນະ ຄືບໍ່ໄດ້ຄວາມສຸກເດີ. ຮັກຕົນເອງເນາະ ຮັກຕົນເອງກໍຢ່າປະກອບຕົວເອງໃນຄວາມຊົ່ວ ພະພຸດທະເຈົ້າບອກ. ຄັນເຈົ້າປະກອບຄວາມຊົ່ວຢູ່ ເຈົ້າຈະບໍ່ໄດ້ຮັບຄວາມສຸກ. ບາງທີນີ້ນະ ເໝືອນວ່າເຮັດຄວາມຊົ່ວກໍໄດ້ຮັບຄວາມສຸກເດ້ ບາງຄົນເນາະ ເໝືອນຈະເປັນແບບນັ້ນ. ແຕ່ຄວາມຈິງແລ້ວ ຄວາມດີໃນອະດີດມັນຍັງໄດ້ໂອກາດສົ່ງຜົນຢູ່. ເມື່ອຄວາມດີໃນອະດີດມັນໄດ້ໂອກາດສົ່ງຜົນຢູ່ ມັນກໍຍັງມີຄວາມສຸກຢູ່. ແຕ່ມື້ໃດກໍຕາມຄວາມຊົ່ວມັນໄດ້ໂອກາດສົ່ງຜົນ ເຈົ້າຈະຕ້ອງປະສົບທຸກຢ່າງມະຫັນ. ຕຽມຮັບເດີ ຕຽມຮັບ. ເຄີຍໄດ້ຍິນເລື່ອງລາວຂອງພະມະຫາໂມກຄັນລານະເນາະ ຂ້າພໍ່ຂ້າແມ່ເອົາໄວ້ໃນອະດີດ ຕົກນະລົກອະເວຈີ ມາເກີດໃນພົບຊາດປັດຈຸບັນ ບັນລຸເປັນພະອະລະຫັນ ເຖິງພ້ອມດ້ວຍປະຕິສຳພິທາ ເປັນອັກຄະລະສາວົກເບື້ອງຊ້າຍຜູ້ເລີດດ້ານລິດ. ສຸດທ້າຍຖືກເຂົາທຸບ ຖືກເຂົາຂ້າຕາຍ. ມັນເປັນໄປໄດ້ແນວໃດ ຄົນມີລິດ ແລະ ມີລິດເກັ່ງກວ່າໝູ່ອີກ ຍັງຖືກເຂົາຂ້າຕາຍ? ເມື່ອຄວາມຊົ່ວໄດ້ໂອກາດສົ່ງຜົນ ເຈົ້າເປັນໃຜ ເຈົ້າມີລິດມີເດດປານໃດກະບໍ່ເຫຼືອ. ກະຊັ້ນລະວັງໄດ໋ ພວກເຮົາກໍໄດ້ເນາະ ລະວັງເດີ. ມັນມາຕອນໃດມັນບໍ່ບອກກ່ອນ ມັນບໍ່ສົ່ງສະຫາຍມັນມາບອກກ່ອນຈັກເທື່ອ. ເວລາມັນມາ ມັນກໍສົ່ງຜົນໃຫ້ເປັນທຸກເລີຍເນາະ. ພະຜູ້ມີພະພາກເຈົ້າກໍເລີຍຕັດຕໍ່ໄປວ່າ ອັນຕະເກນາທິປັນນັດສະ ຊະຫະໂຕມານຸສັງພະວັງ. ເມື່ອຄວາມຕາຍມາເຖິງແລ້ວ ບຸກຄົນຈຳຕ້ອງສະຫຼະຄວາມເປັນມະນຸດນີ້ໄປ. ມີບໍ່ຜູ້ຈະບໍ່ຕາຍຢູ່ນີ້? ຮະ? ຫົວຫງອກຫຼືຫົວດຳທີ່ຈະບໍ່ຕາຍນີ້ນະ? ບໍ່ມີ. ພະພຸດທະເຈົ້າຕັດໄວ້ແບບນີ້ວ່າ ນັດຖິຊາຕັດສະອະມະລະນັງ ຄວາມບໍ່ຕາຍຂອງຄົນຜູ້ເກີດມາແລ້ວບໍ່ມີດອກ. ແປງ່າຍໆກໍຄື ຜູ້ເກີດມາແລ້ວບໍ່ຕາຍບໍ່ມີ. ຕ້ອງຕາຍກັນໝົດ. ແລ້ວຜູ້ເວົ້ານີ້ຈະຕາຍບໍ່? ອາດຈະໄວກວ່າໝູ່ຊັ້ນບໍ່ຈັກເນາະ. ອາດຕະມາມາຄິດຢູ່ ເອ ອາດຕະມານີ້ຄືຊິອາຍຸສັ້ນແໝ ບໍ່ຄືຊິຍືນຄືໝູ່ຫັ້ນນະ. ເພາະວ່າຄຳເວົ້າ ເວົ້າບໍ່ມ່ວນຄືໝູ່ ເຂົາບໍ່ຄ່ອຍມັກ. ບໍ່ຊົງຊິອາຍຸຍືນ ກໍເລີຍຟ້າວເຮັດ. ຍາດໂຍມກໍເລີຍມັກເວົ້າ ອາຈານ ອາຈານກໍພັກກໍຜ່ອນໄດ້ແໝ ຈົນບໍ່ມີເວລາພັກຜ່ອນ ດຽວກໍເທດຢູ່ນີ້ ດຽວກໍເທດຢູ່ຫັ້ນ. ບາງຄົນຈົ່ມ ອາຈານນີ້ຫາຍໂຕໄດ້ຫວາ ດຽວກໍຢູ່ເໜືອ ດຽວກໍຢູ່ໃຕ້ຢູ່ນີ້ນະ. ອາດຕະມາຍັງມີແຮງຕອນນີ້ ອາດຕະມາຈະຟ້າວເຮັດຕອນອາດຕະມາມີແຮງ ອາດຕະມາຍັງມີສັດທາ ອາດຕະມາຈະຟ້າວເຮັດຕອນອາດຕະມາມີສັດທາ ເພາະອາດຕະມາບໍ່ແນ່ໃຈວ່າອາດຕະມາຈະໝົດສັດທາຕອນໃດ. ເວລາສັດທາໝົດ ມັນກໍໝົດອີ່ຫຼີເດ້ ແມ່ອອກເອີຍ. ຂະໜາດພະໂພທິສັດນະ ທ່ຽງແທ້ຈະຕັດສະຮູ້ແລ້ວ ບວດໃນພຸດທະສາສະໜາອີກ ສຸດທ້າຍສິກກໍມີ ແມ່ນບໍ່? ຖ້າຊັ້ນເຮົາບໍ່ໄດ້ແມ່ນພະໂພທິສັດຂະໜາດນັ້ນແມ່ນບໍ່? ກໍອາດຈະເລີ່ມຕົ້ນຢາກຈະເປັນພະພຸດທະເຈົ້າບໍ່ ບາງຄົນເນາະ ຍັງບໍ່ທັນໄດ້ສັ່ງສົມບາລະມີຊ້ຳນະ ຍັງບໍ່ຖືກພະຍາກອນຊ້ຳນະ ແລ້ວເຮົາຈະໝັ້ນໃຈໄດ້ສ່ຳໃດວ່າເຮົາຊິມີສັດທາຢູ່ຕະຫຼອດ? ອາດຕະມາກໍເລີຍບອກ ຈະມີເຮັດແບບນີ້ແຫຼະ. ມີໂຍມບາງຄົນມາຕໍ່ວ່າອາດຕະມາເດ້ ອາຈານ ເປັນຫຍັງອາຈານຄືຮັບຄູບາອາຈານມາຢູ່ຫຼາຍແທ້ ເພິ່ນວ່າ ມັນຊິລ້ຽງລ້ອນ ເຂົາເຈົ້າວ່ານະ. ອາດຕະມາກໍເລີຍບອກວ່າ ແມ່ອອກ ເຂົ້າມາດ້ວຍບຸນຂອງເຂົາ ເຂົ້າມາດ້ວຍບຸນຂອງເຂົາ. ຄັນເຂົາມີບຸນເຂົາບໍ່ອົດດອກ ກໍເລີຍວ່າ ຮັບຫຼາຍເລີຍ ພວກຂ້ານ້ອຍລ້ຽງບໍ່ລອດໃດ ເຂົາວ່າ 50-60 ອົງນະ ຢູ່ວັດຫັ້ນເນາະ. ກໍເລີຍບອກກັບເຂົາແບບນີ້ວ່າ ພໍ່ແມ່ອອກບໍ່ຕ້ອງຫ່ວງດອກ ພໍ່ແມ່ອອກສາມາດສ່ຳໃດກໍເຮັດສ່ຳຫັ້ນ. ອາດຕະມານີ້ນະ ຍັງມີເຫື່ອມີແຮງຕອນນີ້ ອາດຕະມາກໍຢາກຟ້າວສອນ. ອາດຕະມາບໍ່ໝັ້ນໃຈຕົວເອງວ່າຈະມີເຫື່ອມີແຮງຮອດມື້ໃດ ຈະມີສັດທາ ຈະມີວິລິຍະອຸດສາຫະຮອດມື້ໃດ. ຕອນທີ່ອາດຕະມາມີນີ້ ຟ້າວເຮັດ ຟ້າວເຮັດຊະກ່ອນ. ອາດຕະມາເຄີຍໄປໂຮງໝໍເດ້ ເຄີຍໄປໂຮງໝໍ ເທດໃຫ້ຄູບາອາຈານຟັງແບບນີ້ແຫຼະ. ປາກົດວ່າເຂົາກໍຕັ້ງໃຈຟັງຢູ່ເດ້ ແຕ່ບໍ່ເກີດຄວາມສະຫຼົດສັງເວດເລີຍ. ພາເຂົາເຈົ້າໄປໂຮງໝໍ ໄປໂຮງໝໍຢູ່ແຄມຂອງ ຊື່ຫຍັງແລ້ວກໍ ມະໂຫສົດ. ໂອ້ຍ ສ່ຳນີ້ກໍຈື່ບໍ່ໄດ້. ໄປໂຮງໝໍມະໂຫສົດ ໄປຂໍເບິ່ງສົບຄົນຕາຍ ເຂົາບໍ່ໃຫ້ເບິ່ງ. ກໍເລີຍກັບມາໂຮງໝໍເຊັດ ໂຮງໝໍມິດຕະພາບຫວາ 150 ຕຽງເນາະ. ກໍຂໍໝໍເຂົາຂຶ້ນໄປເບິ່ງຢູ່ຕຶກກະດູກຫັ້ນນະ. ກໍໄປເຫັນເຂົາ ຜູ້ຄາງຫັກ ຜູ້ຄາຮ້ານ ຜູ້ກຳລັງຕໍ່ ຜູ້ກຳລັງຮຽນຢາ ອີ່ຫຍັງກໍມີຫຼາຍຂະໜາດເລີຍ. ໄປເຫັນໂຍມຜູ້ຊາຍຄົນໜຶ່ງ ກໍເລີຍຍ່າງເຂົ້າໄປຢ້ຽມລາວ. ພໍ່ເປັນອີ່ຫຍັງນີ້ ຖາມໄດ້ບໍ່? ອາຈານເອີຍ ລາວວ່າ ຂ້ານ້ອຍນີ້ເຈັບແອວ ຮູ້ສຶກເຈັບແອວ ເຈັບໄດ້ສອງສາມມື້ ລາວວ່າຍ່າງບໍ່ໄດ້ວ່າຊັ້ນ. ຍ່າງບໍ່ໄດ້ສອງສາມມື້ໜຶ່ງລະ ຂາລະລີບເຂົ້າ ລີບເຂົ້າ ອາຈານເອີຍ ວ່າຊັ້ນ. ກໍເລີຍໄດ້ມານອນຢູ່ໂຮງໝໍແບບນີ້ແຫຼະ ຂາລີບເຫຼືອແຕ່ກະດູກເນາະ. ຂ້ານ້ອຍບໍ່ເຄີຍຄິດເລີຍອາຈານ ວ່າຂ້ານ້ອຍຈະເປັນແບບນີ້ ຂ້ານ້ອຍແຂງແຮງດີວ່າຊັ້ນ. ອາດຕະມາກໍນຶກວ່າ ໂອ້ຍ ເຮົາກໍຊິເປັນແບບນີ້ເດນີ້ ຈັກຊິເປັນຕອນໃດ ຈັກຊິເປັນຕອນໃດ. ຄັນຊັ້ນຕອນຍັງມີເຫື່ອມີແຮງມີກຳລັງນີ້ນະ ຈະບໍ່ປ່ອຍໃຫ້ມັນວ່າງຫັ້ນນະ ໃຫ້ມັນເຮັດວຽກທີ່ເປັນກຸສົນຂອງມັນໄປ. ເພາະບໍ່ແນ່ດອກ ຕອນນີ້ເຈົ້າອາດຈະແຂງແຮງ ສຸຂະພາບດີ ບໍ່ໄດ້ກາຣັນຕີວ່າມື້ໜ້າມາເຈົ້າຈະດີຄືເກົ່າ. ພວກເຮົາຄືກັນໃດ໋ ທຸກຄົນນີ້ແຫຼະເນາະ ບໍ່ແມ່ນວ່າສັດທາເຮົາຈະມີຢູ່ຕະຫຼອດ ເຮົາກໍເລີຍຕ້ອງຟ້າວເຮັດ ກ່ອນທີ່ເຮົາຈະຕາຍນີ້ນະ ໃຫ້ຟ້າວເຮັດໃຫ້ຫຼາຍທີ່ສຸດ. ອັນຕະເກນາທິປັນນັດສະ ຊະຫະໂຕມານຸສັງພະວັງ ເມື່ອຄວາມຕາຍເຂົ້າມາເຖິງແລ້ວ ບຸກຄົນຈຳເປັນຕ້ອງສະຫຼະຄວາມເປັນມະນຸດນີ້ໄປ. ກິງຫິຈັດສະສະກັງໂຫຕິ ກິນຈະອາທາຍະຄັດສະຕິ ກິນຈັດສະອະນຸຄັງໂຫຕິ ຊາຍາວະອະນຸປາຍິນີ. ສິ່ງໃດໜໍທີ່ຈະເປັນສົມບັດຂອງຄົນຜູ້ຈະຕາຍໄປຈາກມະນຸດນີ້ນະ? ເຂົາຈະນຳເອົາສິ່ງໃດໄປໄດ້ແດ່ໜໍ? ແມ່ນຫຍັງຈະຕິດຕາມເຂົາໄປເໝືອນເງົາຕາມໂຕໄປໜໍ? ພະພຸດທະເຈົ້ານີ້ຕັດມາຈັ່ງຊີ້ກ່ອນ ເມື່ອບຸກຄົນຈະຕາຍ ອັນໃດຊິເປັນສົມບັດຂອງເຂົາ? ເງິນຄຳທີ່ເຂົາມີຢູ່ນີ້ບໍ? ຕຶກລາງບ້ານຊ່ອງທີ່ເຂົາມີຢູ່ນີ້ບໍ? ຍົດຖາບັນດາສັກນີ້ບໍ ຊິເປັນສົມບັດຂອງເຂົາ ຫຼືຈັ່ງໃດ? ເພິ່ນວ່າ ແມ່ນຫຍັງຈະເປັນສົມບັດຂອງເຂົາ? ເຂົາຈະເອົາອີ່ຫຍັງໄປໄດ້ແດ່? ແມ່ນຫຍັງຈະຕາມເຂົາໄປເໝືອນເງົາຕາມໂຕເຂົາໄປໜໍ? ເຄີຍເຫັນບໍ່? ເສດຖີເອົາລົດເບັນໄປນຳນີ້ນະ ຕາຍໄປແລ້ວເອົາລົດເບັນໄປນຳມີບໍ່? ບໍ່ມີເລີຍ. ຊັບແມ້ເລັກນ້ອຍກະຕິດຕາມຄົນຕາຍໄປບໍ່ໄດ້ ເພິ່ນເວົ້າໄວ້ຈັ່ງຊີ້ເດ້ເນາະ. ບໍ່ມີດອກ ເອົາເງິນໃນບັນຊີທະນາຄານໄປພ້ອມກັບຄົນຕາຍນີ້. ຄັນມີແລ້ວມາບອກເລີຍເດີ ຊິໄປຖາມວິທີນຳລາວ. ບໍ່ມີຈັກເທື່ອແມ່ນບໍ່? ສະນັ້ນບໍ່ສາມາດນຳອີ່ຫຍັງໄປໄດ້ເລີຍ ແມ້ແຕ່ເຄື່ອງຄາຄິງກໍຍັງຖືກໄຟເຜົາຢູ່ເທິງກອງຟອນນັ້ນ. ແມ່ນຫຼືບໍ່ແມ່ນ? ຮູ້ເລີຍເດ້ນີ້ວ່າເຮົາຈະຕ້ອງຕາຍແລ້ວ ເຮົາບໍ່ສາມາດເອົາຫຍັງໄປໄດ້. ຊິປ່ອຍໃຫ້ຕາຍໄປແບບເປົ່າໆນີ້ຫວາ? ຮະ? ຊິປ່ອຍໃຫ້ຕົວເອງຕາຍໄປແບບເປົ່າໆບໍ? ບໍ່ຄວນເລີຍແມ່ນບໍ່? ຄັນຄົນຜູ້ເປັນບັນດິດບໍ່ຄວນເລີຍ. ພະຜູ້ມີພະພາກເຈົ້າກໍເລີຍຕັດຕໍ່ໄປວ່າ ອຸໂພ ປຸນຍັນຈະປາປັນຈະ ຍັງມັດໂຈກຸລຸເຕອິທະ ຕັງຫິຕັດສະສະກັງໂຫຕິ ຕັນຈະອາທາຍະຄັດສະຕິ ຕັນຈັດສະອະນຸຄັງໂຫຕິ ຊາຍາວະອະນຸປາຍິນີ. ສິ່ງໃດກໍຕາມທີ່ບຸກຄົນຜູ້ເປັນມະນຸດເຮັດໄວ້ ຄືບຸນແລະບາບທັງສອງນັ້ນ, ນັ້ນແຫຼະຈະເປັນສົມບັດຂອງເຂົາ. ເຂົາຈະພາເອົາສອງຢ່າງນີ້ໄປ. ສອງຢ່າງນີ້ເທົ່ານັ້ນຈະຕິດຕາມເຂົ້າໄປເໝືອນເງົາຕາມໂຕເຂົ້າໄປ ສະນັ້ນ ອຸໂພ ແປວ່າທັງສອງ ປຸນຍັນຈະ ບຸນນຳ ປາປັນຈະ ບາບນຳ ເພິ່ນວ່າ ຍັງມັດໂຈ ກຸລຸເຕ ອິທະ ທີ່ບຸກຄົນຍັງມີຊີວິດຢູ່ນີ້ເຮັດໄວ້. ເຮັດອີ່ຫຍັງໄວ້ແດ່ລະ? ເຮັດທັງສອງ ພວກເຮົານີ້ນະ ເຮັດທັງບຸນ ເຮັດທັງບາບ. ບາງເທື່ອຄິດດີເປັນບຸນ ບາງເທື່ອຄິດບໍ່ດີເປັນບາບ. ບາງເທື່ອເວົ້າດີເປັນບຸນ ບາງເທື່ອເວົ້າບໍ່ດີເປັນບາບ. ບາງເທື່ອເຮັດດີເປັນບຸນ ເຮັດບໍ່ດີເປັນບາບ. ມັນປະປົນກັນໄປ ພວກເຮົານີ້ ແມ່ນຫຼືບໍ່ແມ່ນ? ແມ່ນ. ຕອນນີ້ຄິດດີຫຼືບໍ່ດີນີ້? ເອົ້າ ຄົນຄິດດີໜ້າຕາເປັນແບບນີ້ຫວາ? ຄືວ່າໜ້າບູດໆກັນຢູ່ແບບນີ້? ມັນໜ້າຈະແຊ່ມຊື່ນເບີກບານກວ່ານີ້ນະເນາະ ຄົນຄິດດີນີ້ນະ ຫຼືວ່າງ່ວງແລ້ວບໍ່ຈັກກັນ. ສະນັ້ນເນາະ ມີສອງຢ່າງທີ່ຈະຕິດຕາມເຮົາໄປ, ພວກເຮົາກໍເລີຍຈຳເປັນຕ້ອງນຳເອົາສິ່ງທີ່ດີໆໄປໃຫ້ຫຼາຍທີ່ສຸດ. ສິ່ງທີ່ດີນັ້ນກໍຄືຄວາມຄິດທີ່ດີ, ຄຳເວົ້າທີ່ດີ, ການກະທຳທີ່ດີ, ກຸສົນນັ້ນແຫຼະ ຍາດໂຍມ. ກຸສົນທາງກາຍ ທາງວາຈາ ທາງໃຈນັ້ນ ເຮົາຄວນນຳສິ່ງນີ້ໄປໃຫ້ຫຼາຍ. ເພາະເຫດໃດລະ? ເພາະບຸນກຸສົນເທົ່ານັ້ນຈະເຮັດໃຫ້ບຸກຄົນປະສົບຄວາມສຸກຄວາມຈະເລີນເນາະ. ຄັນຜູ້ໃດເອົາບາບໄປຫຼາຍກໍ ໂອ້ ທໍລະມານແດ່ ທໍລະມານແດ່ເດ້. ຄັນເອົາບາບໄປຫຼາຍກໍທໍລະມານແດ່, ຄັນເອົາບຸນໄປຫຼາຍແດ່ກໍ ໂອກາດມີສຸກຫຼາຍກວ່າໝູ່ເນາະ. ຕາຍແລ້ວຈະບໍ່ເກີດບໍ່? ຕາຍແລ້ວນະ ເກີດແນ່ນອນ, ນອກຈາກພະອະລະຫັນທີ່ຈະບໍ່ເກີດ. ເກີດແລ້ວກໍຕ້ອງຕາຍອີກ, ຕາຍແລ້ວກໍຕ້ອງເກີດອີກ, ເກີດແລ້ວຕາຍອີກ, ຕາຍແລ້ວຕ້ອງເກີດອີກ ຢູ່ແບບນີ້. ຜູ້ເຖົ້າເພິ່ນເລີຍສອນພວກເຮົາເອົາໄວ້. ຈື່ຄຳວ່າຜູ້ເຖົ້າເດີ. ຄັນຊິທ່ຽວທາງເວິ້ງ ໃຫ້ຫາຮົ່ມບັງຫົວແດ່ເດີ. ຄັນຊິທ່ຽວທາງໄກ ໄຖ່ຖົງໃຫ້ມີພ້ອມ. ຄັນຊິໄປທາງໜ້າ ໃຫ້ຫາຖິງບັ້ງໃຫຍ່ ໃສ່ນ້ຳໄວ້ເຕັມບັ້ງ ສາແລ້ວຈັ່ງຄ່ອຍໄປ. ຖິງນັ້ນວ່າໄວ້ບັ້ງໃຫຍ່ຄືໂຕເຮົາ, ອັນວັດຕະສົງສານນັ້ນໃຫຍ່ຍາວຂາວເຍີ້ນ. ກອງບຸນສ້າງກຸສົນແຫ່ໃຫ້ຄິດຫາ, ທາງໜ້າພຸ້ນຫາກຍັງກວ້າງກວ່າຫຼັງ. ສີນນັ້ນເປັນຮົ່ມກັ້ງຄັນຍູໃຫຍ່ບັງຫົວ, ທານນັ້ນເປັນສະບຽງໄຖ່ຖົງໃຫ້ມີພ້ອມ. ເຖິງຊິໄກຍາວເຍີ້ນ ພາວະນາຕັກນ້ຳໃສ ໄກປານໃດກໍບໍ່ຢ້ານ ຖິງບັ້ງໄດ້ຕື່ມເຕັມ. ຈື່ໄດ້ບໍ່? ຄັນຈື່ໄດ້ຊິໜ້າອັດສະຈັນຫຼາຍ ອາດຕະມາວ່າເນາະ. ຈື່ບໍ່ໄດ້ກໍບໍ່ເປັນຫຍັງ. ຜູ້ເຖົ້າເພິ່ນບອກຈັ່ງຊີ້, ຄັນຊິທ່ຽວທາງເວິ້ງໃຫ້ຫາຮົ່ມບັງຫົວ. ທາງເວິ້ງຄືຫຍັງ? ແມ່ນບໍ່? ທາງທີ່ບໍ່ມີຕົ້ນໄມ້ໃບຫຍ້າອີ່ຫຍັງ, ມັນກວ້າງມັນເວິ້ງ ແມ່ນບໍ່? ມັນມີແຕ່ແດດແຜດເຜົາ, ຈະຕ້ອງຫາຄັນຮົ່ມບັງຫົວເດ້. ຄັນບໍ່ມີຄັນຮົ່ມເປັນແນວໃດ? ໄໝ້. ເຫັນບໍ່ ພວກຄູບາອາຈານມາຍ່າງເດີນຈາລິກເນາະ, ບາງອົງກໍໜ້າແຫຼ້ໄປ. ອາດຕະມານີ້ກໍດຳໝົດຄືກັນເດ້, ດຳໝົດ. ເນີ້ຍ ທາງເວິ້ງມັນເຮັດໃຫ້ເຮົາທໍລະມານ ຄັນບໍ່ມີຄັນຮົ່ມ. ໃຫ້ຫາຄັນຮົ່ມມາບັງຫົວແດ່ ເພິ່ນວ່າ. ຍ້ອນຫຍັງລະ? ມີຄັນຮົ່ມມາບັງຫົວແລ້ວມັນກໍບໍ່ຮ້ອນແຮງເນາະ, ເຖິງຈະຮ້ອນຢູ່ມັນກໍບໍ່ຮ້ອນແຮງ ແມ່ນບໍ່? ຄັນຊິທ່ຽວທາງໄກ ໄຖ່ຖົງໃຫ້ມີພ້ອມ. ເຈົ້າຊິຂຶ້ນບ້ານໃຕ້ລ່ອງບ້ານເໜືອ ໃຊ້ເວລາດົນໃນການເດີນທາງນີ້ນະ, ເຈົ້າຕ້ອງມີສະບຽງໃດ໋. ຄັນບໍ່ມີເຂົ້າກິນໄປໃນລະຫວ່າງທາງ ຫິວບໍ່? ສະບາຍບໍ່ຫິວນີ້? ເຄີຍໄດ້ຍິນຈັກຄົນມາເວົ້າບໍ່? ໂອ້ຍ ຂ້ອຍສະບາຍເດ້ ມື້ນີ້ຂ້ອຍຫິວ ມີບໍ່? ບໍ່ມີ. ມັນທຸກ ມັນທໍລະມານ ຫິວນີ້ນະ. ຜູ້ໃດເຄີຍນີ້ຈະຮູ້ເລີຍ. ອາດຕະມາມື້ນັ້ນເດີນທາງມາຈາກປະເທດສີລັງກາ, ເດີນທາງມາຮອດໄທປະມານ 6 ໂມງປາຍ 7 ໂມງ, ຕໍ່ເຄື່ອງມາລາວ 9 ໂມງ 45 ຈະຮອດລາວປະມານບໍ່ເກີນ 11 ໂມງ. ລົງຍົນຄິດໄລ່ໄວ້ແລ້ວວ່າຕ້ອງເຫຼືອປະມານຈັກ 30 ນາທີໃຫ້ສັນເຂົ້າ, ກໍເລີຍບໍ່ໄດ້ສັນອີ່ຫຍັງເລີຍ. ປາກົດວ່າຍົນນັ້ນກໍແມ່ນແຕ່ເຮັດເສັ້ນຍົນນັ້ນກໍໄດ້ ມາຮອດລາວ 11 ໂມງ 45 ນາທີ, ກວ່າຈະເປີດປະຕູໄດ້ອີກ 5 ນາທີ ເປັນ 11 ໂມງ 50 ແລ້ວ. ຍ່າງໄປຫາບ່ອນນັ້ນສະແຕັມຫັ້ນນະ ອີກ 5 ນາທີ, ເຫຼືອເວລາ 5 ນາທີ, ໃຄແຕ່ເຂົາສະແຕັມໃຫ້ໄວ. ໄປເຂົ້າຫ້ອງນ້ຳຖ້າ 3 ນາທີ, ຍ່າງອອກມາເຫຼືອນາທີດຽວ ທີ່ຮອດ 12 ໂມງ. ອາຈານນິມົນສັນເຂົາວ່າ, ກໍເລີຍບອກວ່າໝົດເວລາແລ້ວ ບໍ່ໄດ້ສັນແລ້ວ. ຫິວເດ້ບັດນີ້ເນາະ, ຫິວ ບໍ່ໄດ້ສັນເຂົ້າ. ມັນສຸກຫຼືທຸກເນີ້ຍ? ຄັນຫຼາຍມື້ກວ່ານີ້ເດ້ ໂອ້ ມັນກໍແຮ່ງທຸກຫຼາຍ ແມ່ນບໍ່? ພິ່ນເລີຍບອກວ່າ ຄັນຊິທ່ຽວທາງໄກ ໄຖ່ຖົງໃຫ້ມີພ້ອມ ຕຽມເດີຊິວຽງທາງ. ຄັນຊິໄປທາງໜ້າ ໃຫ້ຫາຖິ້ງບັ້ງໃຫຍ່ ໃສ່ນ້ຳໄວ້ເຕັມບັ້ງສາແລ້ວຈຶ່ງຄ່ອຍໄປ. ໄອ້ຫິວເຂົ້າກັບຫິວນ້ຳ ອັນໃດເຮັງກ່ອນເນຍ? ຫິວນ້ຳມັນເຮັງກ່ອນເນາະ. ໃຫ້ຕຽມບັ້ງຖິ້ງໃສ່ນ້ຳໄວ້ຫຼາຍໆ ເພິ່ນວ່າ. ບັ້ງຖິ້ງນັ້ນວ່າໄວ້ ບັ້ງໃຫຍ່ຄືຕົວເຮົານີ້ແຫຼະ. ວັດຕະສົງສານນັ້ນໃຫຍ່ຍາວຂາວຍືນ. ການວຽນຕາຍວຽນເກີດໃນສັງສາລະວັດນີ້ມັນຍືນຫຼາຍ, ນັບບໍ່ໄດ້ດອກວ່າກີ່ຮ້ອຍ ກີ່ພັນ ກີ່ແສນ ກີ່ໂກດອັດຕະພາບຈະຕ້ອງເກີດອີກ. ຕາບໃດກໍຕາມໂສດາປັດຕິມັກບໍ່ເກີດຂຶ້ນ, ຍັງບໍ່ມີກຳນົດເລີຍວ່າຈະເກີດອີກເທົ່າໃດ. ເພິ່ນເລີຍບອກວ່າ ວັດຕະສົງສານມັນໃຫຍ່ຍາວຂາວຍືນເດີ. ກອງບຸນສ້າງກຸສົນແດ່ ໃຫ້ຄິດຫາແດ່. ທາງໜ້າພຸ້ນມັນຍັງກວ້າງກວ່າຫຼັງເດ້. ເຈົ້າຕາຍແລ້ວເກີດ ຕາຍແລ້ວເກີດມາໃນສັງສາລະວັດນີ້ຍາວນານປານໃດແລ້ວ, ແຕ່ທາງໜ້າມັນກວ້າງກວ່າຫຼັງອີກ ເພິ່ນວ່າ. ຄັນໂສດາປັດຕິມັກຍັງບໍ່ເກີດຂຶ້ນ, ທາງໜ້າມັນຍັງກວ້າງກວ່າຫຼັງເນາະ. ສິນນັ້ນເປັນຮົ່ມກັ້ນຄັນຍູໃຫຍ່ບັງຫົວ. ສິນມັນປຽບສະເໝືອນກັບຄັນຍູ ຄັນຮົ່ມ. ມັນເຮັດໃຫ້ເຈົ້ານີ້ນະ ຄັນຮົ່ມເຮັດໃຫ້ເຈົ້າບໍ່ຮ້ອນບໍ່ທໍລະມານສັນໃດ, ສິນກໍເຮັດໃຫ້ເຈົ້າບໍ່ຕ້ອງຕົກນະລົກ, ບໍ່ຕ້ອງໄປເກີດເປັນສັດເດຍລະສານ, ເປັນເປດ, ເປັນອະສຸລະກາຍ. ຄັນເຈົ້າມີສິນ ເຈົ້າກໍບໍ່ຕ້ອງປະສົບທຸກໃນອະບາຍ. ເຖິງເກີດມາກໍເກີດມາເປັນມະນຸດ, ເກີດມາເປັນເທວະດາ. ສິນຈຶ່ງເໝືອນກັບຮົ່ມ, ຮົ່ມກັ້ນຄັນຍູໃຫຍ່ບັງຫົວ. ທານນັ້ນເປັນສະບຽງໄຖ່ຖົງໃຫ້ມີພ້ອມ. ທານນີ້ປຽບສະເໝືອນກັບເຂົ້າປາອາຫານ, ປຽບສະເໝືອນກັບເງິນທອງ ທີ່ເຮັດໃຫ້ເຮົານີ້ເດີນທາງໄປໃສກໍບໍ່ອຶດຫິວ. ຄົນໃດທີ່ເຂົາມີບຸນດີ ໃຫ້ທານມາດີ, ເຂົາບໍ່ອຶດບໍ່ຫິວ ແມ່ນບໍ່ຍາດໂຍມ? ບາງບຸກຄົນເດ້ລະ ກ່ອນຈະໄດ້ກິນເຂົ້າຄາບໜຶ່ງ ໂອ້ຍ ທໍລະມານແທ້ໆ. ຄັນບໍ່ສູ້ແທ້ສູ້ວ່າ, ຄັນບໍ່ໄດ້ອອກເຫື່ອທີ່ແຮງ ກໍບໍ່ໄດ້ກິນ. ອາດຕະມາຍັງນຶກເຖິງແມ່ອາດຕະມາຕອນຍັງນ້ອຍ, ເຮັດວຽກເອົາແທ້ເອົາວ່າ ກ່ອນຈະໄດ້ອັນເຂົ້າຄາບໜຶ່ງມາລ້ຽງລູກນີ້ນະ ບໍ່ທຳມະດາເດ້. ຍ້ອນຫຍັງລະ? ເອົ້າ ເຈົ້າບໍ່ເຮັດຄຸນງາມຄວາມດີ ບໍ່ໄດ້ໃຫ້ທານມາໃນອະດີດນະ, ເຈົ້າເຮັດໜ້ອຍ ມັນກໍຕ້ອງມາເປັນແບບນີ້ແຫຼະ, ມັນກໍຕ້ອງມາເປັນແບບນີ້. ບາງຄົນເຫັນບໍ່ ຜູ້ໃດເຄີຍໄປອິນເດຍເນາະ ປະຈັກແຈ້ງແກ່ຕົນເອງໂລດແຫຼະ. ເຫຼືອຢູ່ຕາມຖະໜົນຫົນທາງ, ບາງຄົນມີມື, ບາງຄົນບໍ່ມີມື, ບາງຄົນມີຂາ, ບາງຄົນບໍ່ມີຂາ, ບາງຄົນບໍ່ມີທັງແຂນທັງຂາ, ບໍ່ມີທີ່ຢູ່ອາໄສ, ນອນຢູ່ບ່ອນຫັ້ນ, ກິນຢູ່ບ່ອນຫັ້ນ, ຖ່າຍຢູ່ບ່ອນຫັ້ນ. ອາດຕະມາໄປຍາມໃດກໍ ໂອ້ຍ ຄິດຮອດພະພຸດທະເຈົ້າ. ເປັນຫຍັງພະພຸດທະເຈົ້າຈຶ່ງປາດຖະໜາເປັນພະພຸດທະເຈົ້າອະ? ຍ້ອນເພິ່ນທົນເຫັນຄວາມທຸກຂອງຄົນນີ້ບໍ່ໄດ້ເນາະ, ເພິ່ນກໍເລີຍປາດຖະໜາຢາກຊ່ອຍເຂົາໃຫ້ພົ້ນທຸກ. ແຕ່ຄັນຊ່ອຍເອົາເງິນເອົາຄຳໃຫ້ເຂົາ, ເຂົາກໍຈະເປັນແບບນີ້ອີກໃນສັງສາລະວັດນີ້. ຄັນມອບອະມະຕະນິບພານໃຫ້ເຂົາ, ເຂົາຈະພົ້ນໄປຈາກທຸກ. ເພິ່ນກໍເລີຍປາດຖະໜາພຸດທະພູມ, ຍອມສະຫຼະຊີວິດ, ເລືອດເນື້ອ, ຊັບສົມບັດ, ຍອມສະຫຼະຄວາມສຸກຂອງຕົວເອງ. ທັງໆທີ່ຕົວເອງສາມາດບັນລຸເປັນພະອະລະຫັນໄດ້ແລ້ວ, ແຕ່ບໍ່ເອົາ. ຂ້ອຍຈະຕ້ອງໄປກັບຄົນຫຼາຍຄົນ, ເຈົ້າຂຸນຄົນອອກຈາກສັງສາລະວັດ. ອັດທະຍາໄສຂອງຜູ້ຈະເປັນພະພຸດທະເຈົ້າຈຶ່ງຕ້ອງມີເມດຕາກະລຸນາສູງແນ່ໂຍມເອີຍ. ຄົນບາງຄົນບອກ ຂ້ອຍປາດຖະໜາພຸດທະພູມ, ຢາກເປັນພະພຸດທະເຈົ້າ, ແຕ່ມັກບຽດບຽນຄົນອື່ນ. ມັນບໍ່ເຂົ້າຂ່າຍຂອງຄວາມທີ່ຢາກຈະເປັນພະພຸດທະເຈົ້າເລີຍຈັກໜ້ອຍເລີຍ. ກະລຸນາບໍ່ເກີດຂຶ້ນ, ມີແຕ່ວິຫິງສາ, ຄິດບຽດບຽນ. ຈັ່ງຊັ້ນບໍ່ເໝາະເນາະ. ຄົນທີ່ຈະເປັນພະພຸດທະເຈົ້ານີ້ ກະລຸນາຕ້ອງຫຼາຍ, ຕ້ອງເຫັນຄວາມທຸກຂອງຄົນອື່ນເໝືອນກັບຄວາມທຸກຂອງຕົນຢູ່ຕະຫຼອດເວລາ. ເນຍ ອາດຕະມາເລີຍໄປຄິດ ພະພຸດທະເຈົ້າເພິ່ນເຫັນແບບນີ້ ເພິ່ນຈຶ່ງນ້ອມໃຈຢາກສັ່ງສົມບາລະມີເປັນພະພຸດທະເຈົ້າ. ອັນນີ້ ຍ້ອນຫຍັງເຂົາຈຶ່ງເປັນແບບນັ້ນ? ເຂົາບໍ່ຄ່ອຍໃຫ້ທານເນາະ. ເພິ່ນເລີຍບອກວ່າ ທານນັ້ນເປັນສະບຽງເດີ, ໄຖ່ຖົງໃຫ້ມີພ້ອມ. ຄັນເຈົ້າບໍ່ຢາກລຳບາກໃນການວຽນຕາຍວຽນເກີດ, ເຖິງເຈົ້າເກີດມາ ເຈົ້າກໍຈະບໍ່ລຳບາກເໝືອນຄົນອື່ນ. ນີ້ ຄືແມ່ຊວນເພັງນີ້ ເພິ່ນກໍໜ້າຈະບໍ່ຄ່ອຍລຳບາກປານໃດ, ແຕ່ຄົນອື່ນນີ້ບໍ່ແນ່ເນາະ. ຄົນອື່ນນີ້ບໍ່ແນ່. ບາງຄົນນີ້ຍັງບໍ່ໄດ້ເຊົາເຮັດວຽກສ່ຳນີ້ນະ, ບໍ່ເລີຍແມ່ນບໍ່ມີເຂົ້າກິນມື້ອື່ນນີ້. ເຄື່ອງນຸ່ງຂອງລູກຊິຫຼິ້ນສົງການບໍ່ມີ, ບາງຄົນນີ້ ແມ່ນບໍ່? ປືນສີດນ້ຳຈະໃຫ້ລູກບໍ່ຄັນມີ, ຍັງບໍ່ໄດ້ນອນບາງຄົນນີ້ນະ. ແຕ່ພວກເຮົານີ້ລະ ສະບາຍກວ່າເຂົານີ້. ຍ້ອນຫຍັງ? ເຮົາໃຫ້ທານມາດີ. ເຮົາຮູ້ແບບນີ້ແລ້ວ ເຮົາຈຳເປັນຕ້ອງເຮັດບໍ່ນີ້ ທານນີ້ນະ. ຄັນມີຄົນບາງຄົນບອກວ່າ ເຈົ້າບໍ່ຕ້ອງເຮັດທານດອກ, ເຈົ້າຮັກສາສິນກໍພໍ, ເຮົາເປັນຕາເຊື່ອເຂົາບໍ່ນີ້ນະ? ຮັກສາສິນດີ ແຕ່ວ່າເກີດເປັນມະນຸດແລ້ວທຸກຍາກນີ້ ເອົາບໍ່? ຮະ? ບໍ່ຢາກໄດ້ປານໃດເນາະ. ມີເງິນມີທອງແດ່ ມີຊັບສົມບັດໃຫ້ພໍຢູ່ພໍກິນແດ່ ມັນຈັ່ງຊິດີ. ອັນຊັ້ນຕ້ອງເອົາເດີ. ທານນັ້ນເປັນສະບຽງໄຖ່ຕົງໃຫ້ມີພ້ອມ. ເຖິງຊິໄກຍາວເຍີ້ນ ພາວະນາຕັກນ້ຳໃສ ໄກປານໃດກໍບໍ່ຢ້ານ ຖິ້ງບັ້ງໄດ້ຕື່ມເຕັມ ເພິ່ນວ່າ. ໄກປານໃດກໍຢ່າ ຂ້ອຍເກີດມາເປັນມະນຸດ ເກີດເປັນເທວະດາຢູ່ນີ້ ກໍຍັງໄຄກວ່າສັດນະລົກ ໄຄກວ່າກຳເນີດເດຍລະສານ ເປດ ອະສຸລະກາຍ ແຕ່ຕ້ອງມີທານ ມີສິນ ມີພາວະນາເດ້. ເຖິງຍັງບໍ່ບັນລຸທຳ ເຮົາກໍຍັງເຂົ້າເຖິງສຸຄະຕິ ແລະ ມີຊີວິດດຳເນີນໄປໄດ້ສະດວກກວ່າຄົນອື່ນ. ສະນັ້ນພວກເຮົາກໍເລີຍຕ້ອງຈະເລີນກຸສົນ ເພາະກຸສົນຈະເປັນສົມບັດຂອງເຮົາຕິດຕາມໄປ. ພະອົງເລີຍບອກ ອຸໂພ ປຸນຍັນຈະ ປາປັນຈະ ຍັງ ມັດໂຈ ກຸລຸເຕ ອິທະ ຕັງ ຫິຕັດສະ ສະກັງ ໂຫຕິ ນັ້ນແຫຼະຈະເປັນສົມບັດຂອງເຂົາ. ຕັນຈະ ອາທາຍະ ຄັດສະຕິ ເຂົາຈະພາເອົາບຸນ ແລະ ບາບນັ້ນໄປ. ຕັນຈັດສະ ອະນຸຄັງ ໂຫຕິ ບຸນ ແລະ ບາບນັ້ນຈະຕິດຕາມເຂົາໄປ. ສາຍາວະ ອະນຸປາຍິນີ ເໝືອນກັບເງົາຕາມໂຕໄປສັນນັ້ນ. ເງົານີ້ເຄີຍຫ່າງໂຕເຮົາບໍ່? ບໍ່ເຄີຍຫ່າງເລີຍ. ໄລ່ມັນໜີໄດ້ບໍ່ເງົານີ້? ບໍ່ໜີ. ບຸນ ແລະ ບາບທີ່ເຈົ້າເຮັດໄວ້ແລ້ວຄືກັນ ເຈົ້າຈະໄລ່ມັນຈັ່ງໃດໃຫ້ມັນໜີ? ໄອ້ຄົນບາງຄົນນີ້ ໂອ້ຍ ໄປເສຍເຄາະສະເດາະນາມແນວນີ້ແນວນັ້ນ ຢາກໃຫ້ບາບຫາຍ. ໂອ້ຍ ຄັນມັນຫາຍໄດ້ ພະພຸດທະເຈົ້າບໍ່ປ່ອຍໃຫ້ບາບຢູ່ໃນພວກເຮົາດອກ. ກະລຸນານີ້ໝົດຢູ່ນຳພະພຸດທະເຈົ້າຫັ້ນ ຄວາມມີກະລຸນາຕໍ່ພວກເຮົານີ້ນະ ແມ່ນບໍ່? ພະອົງກໍບໍ່ເຄີຍສອນໄວ້ໃນທີ່ໃດໆເລີຍວ່າໃຫ້ເຈົ້າໄປເສຍເຄາະສະເດາະນາມເດີ ກໍບໍ່ເຄີຍ. ຍ້ອນຫຍັງ? ຍ້ອນມັນໄຮ້ປະໂຫຍດ ມັນບໍ່ມີສາລະ ເຮັດບໍ່ໄດ້. ແຕ່ພະອົງກໍຍັງຕ້ອງປະສົບຜົນຂອງບາບ ແມ່ນບໍ່? ນາງຈິນຈະມະນາວິກາມາກ່າວຕູວ່າ ມີລູກກັບພະພຸດທະເຈົ້າ ເບິ່ງແມ ເປັນຫຍັງຈຶ່ງເປັນແບບນັ້ນ? ເອົ້າ ພະພຸດທະເຈົ້າເຄີຍເຮັດບໍ່ດີມາ. ພະເທວະທັດກິ້ງຫີນໄປທັບພະພຸດທະເຈົ້າ ຈົນພະບາດຫໍ່ເລືອດ. ເປັນຫຍັງຈຶ່ງເປັນແບບນັ້ນ? ພະອົງກໍເຄີຍເຮັດຄວາມຊົ່ວມາ ແມ່ນບໍ່? ຄົນດ່າຢູ່ 7 ມື້ພຸ້ນນະ ເປັນຫຍັງຈຶ່ງເປັນແບບນັ້ນ? ພະອົງເຮັດຄວາມຊົ່ວມາ. ມື້ຈະຕາຍ ຫິວນ້ຳເອົາແທ້ເອົາວ່າ ບອກພະອານົນສາມເທື່ອຈຶ່ງໄດ້ກິນນ້ຳ. ເປັນຫຍັງຄືເປັນແບບນັ້ນ? ພະອົງກໍເຄີຍເຮັດຄວາມຊົ່ວມາ. ສະນັ້ນ ຜູ້ໃດເຮັດໄວ້ກໍຕ້ອງໄດ້ປະສົບຜົນຂອງມັນແນ່ນອນເນາະ. ຢາກບໍ່ລະ? ຢາກປະສົບຜົນຂອງຄວາມຊົ່ວບໍ່ລະພວກເຮົາ? ຄັນບໍ່ຢາກ ພວກເຮົາກໍຕ້ອງລົດຜ່ອນມັນລົງ ເພີ່ມໂຕດີບາດນີ້ ເພີ່ມກຸສົນຄຸນງາມຄວາມດີເນາະ. ພະສຳມາສຳພຸດທະເຈົ້າໄດ້ຕັດຕໍ່ໄປວ່າ ຕັດສະມາ ກະເລຍະ ກັນລະຍານັງ ນິຈະຍັງ ສຳປະລາຍິກັງ ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານິນັງ. ເພາະເຫດນັ້ນເດີ ນັກປາດບັນດິດຜູ້ມີປັນຍານີ້ນະ ຄວນສັ່ງສົມແຕ່ກຳທີ່ດີງາມເທົ່ານັ້ນ ເພື່ອພົບໜ້າ. ເພາະເຫດໃດ? ເພາະວ່າບຸນທັງຫຼາຍເທົ່ານັ້ນຈະເປັນທີ່ເພິ່ງຂອງໝູ່ສັດໃນໂລກໜ້າ. ບໍ່ມີເດີຢ່າງອື່ນຈະເປັນທີ່ເພິ່ງຂອງພວກເຮົາ ເພິ່ນວ່າ. ບໍ່ມີເລີຍ. ປັດຈຸບັນນີ້ເຈົ້າອາດຈະມີພໍ່ມີແມ່ເປັນທີ່ເພິ່ງ, ເຈົ້າອາດຈະມີສາມີພັນລະຍາເປັນທີ່ເພິ່ງ, ເຈົ້າອາດຈະມີລູກເຕົ້າເປັນທີ່ເພິ່ງ, ມີມິດສະຫາຍເປັນທີ່ເພິ່ງ, ແຕ່ສິ່ງເຫຼົ່ານີ້ບໍ່ຕາມໄປເປັນທີ່ເພິ່ງຂອງເຈົ້າໃນໂລກໜ້າໄດ້ເລີຍ. ບໍ່ມີ. ມີແຕ່ຫຍັງລະ? ມີແຕ່ບຸນ. ບາບກໍບໍ່ເຄີຍເປັນທີ່ເພິ່ງຂອງບຸກຄົນ. ພວກເຮົາເຄີຍໄດ້ຍິນຄາຖາຄາຖາໜຶ່ງບໍ່? ພະພຸດທະເຈົ້າບອກວ່າ ອັດຕາຫິ ອັດຕະໂນ ນາໂຖ ໂກຫິ ນາໂຖ ປະໂລ ສິຍາ ອັດຕະນາຫິ ສຸທັນເຕນະ ນາຖັງ ລະພະຕິ ທຸນລະພັງ. ຕົນເດີເປັນທີ່ເພິ່ງຂອງຕົນ, ບຸກຄົນອື່ນໃຜເດຊິເປັນທີ່ເພິ່ງຂອງເຮົາໄດ້? ເມື່ອບຸກຄົນຝຶກຝົນຫຼໍ່ຫຼອມຕົວເອງດີແລ້ວ, ເຂົາຍ່ອມໄດ້ທີ່ເພິ່ງທີ່ຫາໄດ້ຍາກ. ສົມມຸດແມ່ອອກຕຸກ ແມ່ອອກໝວຍນີ້ນະ, ຍາມໃດກໍທຸບຫົວປາຄໍຢູ່, ຊິໄດ້ທີ່ເພິ່ງບໍ່ນີ້? ໄດ້ກິນຢູ່ເດ້. ຮະ? ອ້າວ ພະພຸດທະເຈົ້າບອກຕົນເປັນທີ່ເພິ່ງຂອງຕົນ. ຍາມໃດກໍເລາະຟ້ອນຢູ່ນຳໝູ່ ເລາະຟ້ອນຢູ່ອັນບ່ອນແສງສີລະຍິບລະຍັບພຸ້ນນະ. ເປັນຕາໄດ້ທີ່ເພິ່ງບໍ່ແບບນີ້? ອ້າວ ມັນຍັງບໍ່ໄດ້ຢູ່ວ່ານີ້ນະ. ໝູ່ມາຮ້າຍ ຮ້າຍຕອບ ໄດ້ທີ່ເພິ່ງບໍ່? ໃຫ້ເຂົາເຊົາ ບໍ່ໄດ້ທີ່ເພິ່ງ. ສະແດງວ່າຕົນເປັນທີ່ເພິ່ງຂອງຕົນ ກໍໝາຍເຖິງບຸນ. ບຸນນັ້ນແຫຼະເປັນທີ່ເພິ່ງຂອງເຮົາ. ຄັນເຈົ້າຝຶກຝົນຈິດໃຈເຈົ້າໃຫ້ຈະເລີນບຸນກຸສົນໄດ້ເລື້ອຍໆ, ເຈົ້າຈະໄດ້ທີ່ເພິ່ງທີ່ຫາໄດ້ຍາກ, ເປັນປັດໄຈເກື້ອໜູນແກ່ອະລະຫັນ. ອະລະຫັນນັ້ນແຫຼະຄວາມໄດ້ທີ່ເພິ່ງທີ່ຫາໄດ້ຍາກທີ່ສຸດ. ສະນັ້ນ ພະຜູ້ມີພະພາກເຈົ້າຈຶ່ງຢ້ຳເຕືອນແບບນີ້ວ່າ ຕັດສະມາ ກະເລຍະ ກັນລະຍານັງ ນິຈະຍັງ ສຳປະລາຍິກັງ. ບຸກຄົນຜູ້ເປັນບັນດິດມີປັນຍາເດີ ຄວນສັ່ງສົມແຕ່ກຳທີ່ດີງາມເອົາໄວ້ເພື່ອໂລກໜ້າເດ້. ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານິນັງ. ເພາະວ່າບຸນທັງຫຼາຍເທົ່ານັ້ນແຫຼະເປັນທີ່ເພິ່ງຂອງໝູ່ສັດໃນໂລກໜ້າ. ຢາກໄດ້ທີ່ເພິ່ງໃນໂລກໜ້າ, ສິ່ງທີ່ຕ້ອງເຮັດກໍຄືກຸສົນຄຸນງາມຄວາມດີ. ອາຈານຄວນເຮັດໄວສ່ຳໃດ ກຸສົນຄຸນງາມຄວາມດີນີ້ນະ? ເຮັດໄວທີ່ສຸດ. ຄວນເຮັດໃຫ້ໄວທີ່ສຸດ. ຍ້ອນຫຍັງຈຶ່ງຕ້ອງເຮັດໃຫ້ໄວ? ມີສອງປະເດັນທີ່ຕ້ອງເຮັດໃຫ້ໄວ. ໜຶ່ງ ໃຈເຮົາມັກນ້ອມໄປໃນບາບ. ສອງ ຊີວິດເຮົາບໍ່ແນ່ນອນ. ແມ່ນບໍ່? ອະພິດທະເຣທະ ກັນລະຍາເນ ປາປາຈິດຕັງ ນິວາລະເຍ ທັນທັງ ຫິ ກະລະໂຕ ປຸນຍັງ ປາປັດສະມິງ ລະມະຕີ ມະໂນ. ບຸກຄົນຄວນຟ້າວຂົນຂວາຍໃນຄຸນງາມຄວາມດີ, ຄວນຫ້າມຈິດເສຍຈາກບາບ, ເພາະວ່າເມື່ອເຮັດບຸນຊ້າ ໃຈມັນຈະນ້ອມໄປໃນບາບ. ສົມມຸດພໍ່ແມ່ອອກນີ້ນະ ຕຽມເຂົ້າປາອາຫານຢ່າງດີ ຊິໄປໃຫ້ທານມື້ອື່ນນີ້, ຜົວມາເວົ້າໃຫ້ໜ້ອຍໜຶ່ງຊະ, ຢ່າ ບໍ່ເຮັດຊ້ຳດອກ ພຸ້ນນະ. ໄວບໍ່ ໄອ້ໃຈເຮົານີ້ນະ? ຂະໜາດບຶດດຽວໜຶ່ງໄດ໋ນີ້ນະ ເນາະ. ຕັ້ງໃຈດີໆ ໄດ້ຍິນສຽງຜູ້ນີ້ເວົ້າໜ້ອຍໜຶ່ງ, ໄດ້ເຫັນພາບນັ້ນໜ້ອຍໜຶ່ງ, ໂອ້ຍ ໃຈມັນກະນ້ອມໄປໃນບາບເລີຍເດ້, ໃຈເສຍຫາຍເລີຍເດ້. ຄັນຊັ້ນສັດທາເກີດຂຶ້ນຈຶ່ງຕ້ອງຟ້າວເຮັດໃຫ້ໄວທີ່ສຸດ, ຟ້າວເຮັດໃຫ້ໄວທີ່ສຸດເລີຍ. ອີກຢ່າງໜຶ່ງ ຊີວິດຂອງພວກເຮົາບໍ່ແນ່ນອນ. ເຄີຍມີບໍ່? ມີຄົນມາບອກກ່ອນ, ມີນິມິດໝາຍບອກກ່ອນວ່າ ມື້ອື່ນເດີເຈົ້າຊິຕາຍ, ມີບໍ່? ບໍ່ຮູ້ໂຕຊ້ຳຜູ້ຊິຕາຍນະເນາະ. ມື້ນີ້ອາດຕະມາຟັງຂ່າວ ເຫັນເຂົາເຈົ້າໂພສລົງຫັ້ນນະ, ມີແມ່ອອກຜູ້ໜຶ່ງ ເພິ່ນມີຕັ້ງທ້ອງແກ່ນະ, ກະຂີ່ລົດໄປກັບຜົວ ປະສົບອຸບັດຕິເຫດ ຕາຍທັງແມ່ທັງລູກເລີຍ. ເຂົາຖ່າຍຮູບລົງໃຫ້ເບິ່ງ, ໜ້າສັງເວດສະຫຼົດໃຈເນາະ. ລາວຊິຮູ້ບໍ່ເນາະວ່າລາວກຳລັງຈະຕາຍນະ? ຄືຊິບໍ່ມີຜູ້ໃດບອກກ່ອນດອກ. ພະພຸດທະເຈົ້າເລີຍບອກວ່າ ອະນິມິດຕະອະນັນຍາຕັງ, ບໍ່ມີນິມິດໝາຍ, ບໍ່ມີຜູ້ໃດຮູ້. ເອວັງ ມັດຈານະຊີວິຕັງ, ຊີວິດຂອງໝູ່ສັດນີ້ນະ ເພິ່ນວ່າ ຊີວິດຂອງພວກເຮົາບໍ່ມີຜູ້ໃດຮູ້ວ່າຈະຂາດລົງຕອນໃດເນາະ. ຄົນຕາຍນີ້ເຮັດບຸນໄດ້ບໍ່ ຍາດໂຍມ? ຮະ? ເຄີຍເຫັນບໍ່ ຄົນຕາຍລຸກຂຶ້ນມາເຮັດບຸນ? ມານັ່ງໃຫ້ທານ ມາສະມາທານສິນ ມີບໍ່? ເອົາ ຄັນບໍ່ມີກໍຢ່າໄປເຄາະແມ້ຫົວລົງລາວຫັ້ນນະ ຕອນລາວຕາຍ. ອັນນີ້ເລີຍໄປເຄາະຢູ່ບໍ່ເຊົາ, ລຸກຂຶ້ນມາເດີ ເພິ່ນວ່າ, ຍາຄູມາແລ້ວ ເພິ່ນວ່າ, ມາຖວາຍທານເດີ, ມາຮັກສາສິນ, ມາຟັງທຳເດີ. ຄັນລາວລຸກມາແທ້ ຊິຢູ່ຈັກຄົນບໍ່ຫັ້ນນະ? ອາດຕະມາຢ້ານວ່າຍາຄູກໍຊິບໍ່ຢູ່ ແມ່ນບໍ່? ຄັນຊັ້ນຄົນຕາຍແລ້ວບໍ່ສາມາດເຮັດກຸສົນຄຸນງາມຄວາມດີໄດ້ແລ້ວ. ສະນັ້ນໃຫ້ພວກເຮົາຕ້ອງເຕືອນຕົວເອງວ່າເຈົ້າຍັງບໍ່ຕາຍ ເຈົ້າຕ້ອງຟ້າວເຮັດ, ເພາະບໍ່ແນ່ວ່າຄວາມຕາຍມັນຈະມາຕອນໃດ. ບໍ່ຈຳເປັນຕ້ອງເຖົ້າຕ້ອງແກ່ຫຍັງໃດ, ບໍ່ຈຳເປັນຕ້ອງມີໂລກໄພໄຂ້ເຈັບອີກ ຄວາມຕາຍນີ້ນະ. ມີສຸຂະພາບພະລານາໄມດີກໍຕາຍ, ລ່ຳລວຍປານໃດກໍຕາຍ, ມີຍົດຖາບັນດາສັກສູງສົ່ງກໍຕາຍ. ເພາະວ່າຊີວິດຂອງສັດທັງຫຼາຍມີຄວາມເປັນແບບນີ້ເປັນທຳມະດາ. ເອວັງ ທຳມາຫິປານິໂນ ພະພຸດທະເຈົ້າບອກ, ເພາະວ່າສັດທັງຫຼາຍເປັນແບບນີ້ເປັນທຳມະດາເນາະ. ນັ້ນແຫຼະເນາະ, ເວົ້າມາກໍຫຼາຍແລ້ວ ຢ້ານແມ່ໃຫຍ່ຢາກນອນ. ກະຍັງມີຄູບາອາຈານທີ່ເພິ່ນຈະມາກ່າວທຳມະໃຫ້ເຮົາຟັງຕໍ່. ກະຄົງຈະບໍ່ໄດ້ເວົ້າອີ່ຫຍັງຫຼວງຫຼາຍໄພມາກ. ເດີນທາງມາໄກ ກະເວົ້າພໍປະມານເນາະ. ກະຂໍຈົບການກ່າວປະກິນນະກະສາລະທຳລົງພຽງເທົ່ານີ້. ຂໍອະນຸໂມທະນາບຸນນຳພໍ່ແມ່ຄູບາອາຈານ ຕະຫຼອດເຖິງຍາດໂຍມເຈົ້າພາບເຈົ້າສັດທາເໝິດສູ່ຜູ້ສູ່ຄົນ. ບຸນໃດກຸສົນໃດທີ່ທ່ານທັງຫຼາຍໄດ້ເຮັດໄວ້ດີແລ້ວ ຂ້ານ້ອຍ ຫຼື ອາດຕະມາພາບກໍຂໍອະນຸໂມທະນາບຸນເຫຼົ່ານັ້ນນຳ. ອາດຕະມາພາບເອງໄດ້ເຮັດກຸສົນອັນໃດດ້ວຍກາຍວາຈາໃຈ ກໍຂໍໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້ ແລະ ຂໍໃຫ້ບຸນທັງຫຼາຍເຫຼົ່ານັ້ນຈົ່ງເປັນປັດໄຈອຳນວຍອວຍໄຊໃຫ້ທ່ານທັງຫຼາຍ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ, ປາດຖະໜາສິ່ງໜຶ່ງປະການໃດອັນເປັນໄປໃນທາງທີ່ຊອບປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ. ສາທຸ ສາທຸ. ອະທິຖານຈິດຂໍໃຫ້ຄິດພູດທຳດີໝັ້ນ ອະທິຖານຈິດຂໍໃຫ້ຊີວັນ